ܫܡܝܐ، ܝܐ ܐܬܪܐ ܕܐܫܘܪܝܐ. ܪܦܪܦܝܐ ܐܝܩܪܟ ܪܡܐ، ܡܡܠܘܢܐ ܩܒܠ ܫܠܡܐ. ܩܛܝܥܐ ܝܢܐ ܥܒܕܐ ܒܢܘܢܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢܟ، ܡܢ ܐܝܕܐ ܠܐܝܕܐ ܒܣܦܝ ܠܟ، ܚܐܪܘܬܐ ܒܬ ܡܡܛܝ ܠܟ. ܩܛܝܥܐ ܝܢܐ ܥܒܕܐ ܒܢܘܢܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢܟ، ܡܢ ܐܝܕܐ ܠܐܝܕܐ ܒܣܦܝ ܠܟ، ܚܐܪܘܬܐ ܒܬ ܡܡܛܝ ܠܟ. ܒܕܢܪܢ ܒܙܐ ܒܝܬ ܦܪܣ ܩܠܐ ܕKBS FM radio station ܒܕܢܪܢ، ܘܡܒܘܥܐ ܐܚܪܢܐ ܕܢܘܗܪܐ ܫܘܬܐܣܐ ܐܝܬܠܗ ܒܡܨܥܝܘܬܐ ܚܘܪܙܢ ܒܪܚܫܐ ܝܢܐ ܠܐܪܒܥܐ، ܒܢܡܢܐ ܩܘܢܓܝܬ̈ܐ، ܐܝܢܐ ܕܘܢܝܐ ܠܝܬ ܠܗ ܩܘܢܓܝܬ̈ܐ. ܕܐܡܪܚ ܠܗ ܐܪܒܥܐ ܦܢܝܬ̈ܐ ܕܡܬܥܡܪܢܝܬܐ. ܒܚܫܒܐ ܝܠܗ ܡܠܝܢܬܐ ܝܠܗ. ܐܝܬܠܝ ܗܝܒܝ، ܒܬ ܗܘܝܬܘܢ ܥܡܢ ܩܕܡ ܚܕ ܬܪܝ ܣܥܬ ܐܬܘܝܐ ܐܝܬܠܢ ܡܠܘܐܐ ܐܢܢ ܩܕ ܒܥܝܢ ܡܩܪܒܢ ܩܐ ܕܝܘܟܘܢ. ܒܝܘܡܐ ܕܥܒܪ ܩܡ ܗܘܐ ܠܝ ܦܪܣܬ ܬܦܩܢ ܗܘܐ ܒܩܕܝܫܘܬܐ ܕܡܪܝ ܐܒܐ ܬܠܝܬܝܐ ܪܘܝܠ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܩܠܝܬܐ ܕܐܝܬܠܗ ܓܘ ܡܕܝܢܬܐ ܕܡܘܕܣܬܘ. ܬܦܩܬܢ ܝܗܘܐ ܩܐ ܚܕܐ ܥܕܢܐ ܪܒܐ ܝܪܝܟܬܐ، ܚܕ ܪܒܐ ܚܘܒܢܬܐ، ܣܘܕܢܬܐ. ܕܗܡܙܡܬܢ ܝܗܘܐ ܒܘܬ ܐܝܟܢܝܘܬܐ ܐܘܡܬܢܝܬܐ ܘܦܘܠܝܛܝܩܝܬܐ ܘܥܕܬܢܝܬܐ ܕܐܘܡܬܢ ܥܒܪܐ ܝܠܗ ܓܘܗ. ܐܝܐ ܬܦܩܬܐ ܝܗܘܐ ܠܚܘܕܝܐ ܡܢܗ. ܪܒܐ ܚܕܝ ܠܝ ܕܫܡܥ ܠܝ ܡܢܗ ܚܕܟܡܐ ܛܥܢܘܝܬ̈ܐ ܪܒܐ ܒܣܝܡ̈ܐ. ܣܒܒ ܒܝܕܥܝܬܘܢ ܩܕܝܫܘܬܐ ܗܡܢ ܫܩܝܠܗ ܠܗ ܕܪܓܐ ܩܬܘܠܝܩܐ ܦܛܪܝܪܟܐ، ܦܠܝܚܐ ܝܠܗ ܒܚܕ ܦܘܠܚܢܐ ܣܘܝܣܐ ܝܢ ܒܪܩܪܪ ܓܘ ܚܩܠܐ ܥܕܬܢܝܐ، ܩܐ ܡܢܬܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܢ ܝܡܝܬܐ، ܐܘܦ ܙܐ ܓܘ ܫܒܝܠܐ ܐܘܡܬܢܝܐ ܘܦܘܠܝܛܝܩܝܐ. ܫܘܠܢ ܪܒܐ ܛܒܐ ܡܘܟܡܠܐ ܠܗ ܒܡܬܚܐ ܕܐܗܐ ܫܢܬܐ ܕܡܫܬܐܠܢܘܬܗ. ܐܘܦ ܙܐ ܗܡܙܡܬܐ ܗܘܐ ܠܗ ܒܘܬ ܕܐܗܐ ܬܠܩܬܐ ܕܫܡܢ ܐܫܘܪܝܐ ܓܘ ܐܬܪܐ ܕܐܒܗ̈ܬܐ، ܡܘܕܝ ܝܢܐ ܐܢܝ ܐܘܪ̈ܚܬܐ ܕܐܚܢܢ ܚܕܬܚ ܠܗ ܫܡܐ ܐܫܘܪܝܐ ܓܘ ܥܝܪܩ، ܣܒܒ ܗܕܝܐ ܦܝܫܚ ܝܕܝܥܐ ܐܝܟ مسيحيين. ܐܝܓܗ مسيحيين، ܐܝܬܢ ܥܪ̈ܒܝܐ مسيحيين، ܐܝܬܢ تركمان مسيحيين، ܐܝܬܢ ܩܘܪܕܝܐ مسيحيين، ܡܠܝܘܢ̈ܐ ܕشيعة ܝܢܐ مسيحيين، ܡܢ ܕܐܢܝ سنة ܕܐ ܐܝܬܢ مسيحيين. So ܫܡܢ ܚܫ ܠܗ ܓܘ ܐܝܕܐ ܘܐܩܠܐ ܕܐܢܝ مكونات الشعب العراقي العظيم. ܝܥܢܝ ܫܡܐ ܐܫܘܪܝܐ ܗܝܟ ܥܕܢܐ ܠܐ ܝܠܗ ܦܝܫܐ ܡܘܕܟܪܐ ܓܘ ܡܡܠܠܐ، ܗܡܙܡܝܬ̈ܐ، ܟܬܝܒܝܬ̈ܐ، ܐܢܐ ܡܫܬܐܠܢ̈ܐ ܕܫܘܠܛܢܐ ܕܥܝܪܩ. ܐܢܝ ܟܡܐ ܫܢ̈ܐ ܬܠܝܩܐ ܝܠܗ، ܚܝܫܐ ܝܠܗ ܒܝܗ. So ܗܡܙܡܬܢ ܐܡܝܢܐܝܬ ܗܘܝܬܐ ܝܠܗ ܕܐܟܝ ܐܚܢܢ ܫܡܢ ܩܘܡܢܝܐ ܩܕܝܫܐ ܚܕܬܚ ܠܗ ܓܘ ܥܝܪܩ. ܐܢܐ ܠܐ ܒܚܫܒܐ ܚܕ ܐܫܘܪܝܐ ܐܝܟܐ ܕܝܠܗ ܒܚܝܐ ܓܘ ܐܬܪܐ ܝܢ ܒܬܪ ܡܢ ܐܬܪܐ ܟܠܐ ܕܪܩܘܒܠ ܕܐܗܐ ܢܝܫܐ ܛܒܐ ܕܐܚܢܢ ܥܒܕܚ ܠܗ. So ܗܡܙܡܬܢ ܝܗܘܐ ܩܕ ܡܘܕܝ ܐܘܪ̈ܚܬܐ ܐܚܢܢ ܡܨܚ ܐܗܐ ܫܡܢ ܚܕܬܚ ܠܗ ܚܕ ܓܗܐ ܐܚܪܬܐ ܓܘ ܒܝܬ ܡܥܡܪܐ ܕܐܒܗ̈ܬܐ. ܐܘܪ̈ܚܬܐ ܦܪ̈ܝܫܐ ܐܝܬܢ ܘܐܢܐ ܗܡܘܢ ܒܬ ܗܘܚ ܡܢܬܝܢ̈ܐ. ܬܟܪܝܬܘܢ، ܫܢܬܐ ܕܥܒܪܐ ܒܝܪܚܐ ܕܐܝܠܘܠ، ܫܢܬܐ ܕܥܒܪܐ ܝܗܘܐ ܐܝܡܢ ܩܕܝܫܘܬܐ ܫܩܠ ܠܗ ܡܫܬܐܠܢܘܬܐ ܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ ܕܐܬܘܪ̈ܝܐ. ܗܪ ܓܘ ܕܐܢܝ ܥܕܢܬ̈ܐ ܩܪܝ ܠܗ ܚܫܡܝܬܐ ܕܐܢܝ ܓܒ̈ܐ ܦܘܠܝܛܝܩܝ̈ܐ ܕܐܫܘܪ ܕܝܢܐ ܓܘ ܐܬܪܐ ܦܠܚܐ ܬܡܐ. ܐܘ ܒܫܡܥܢܐ ܡܢ ܩܕܝܫܘܬܐ ܓܡܝܥܬܐ ܪܒܐ ܡܢܬܝܢܬܐ ܝܗܘܐ، ܟܠ ܐܢܝ ܕܝܗܘܐ ܓܡܝܥܐ ܬܡܐ ܪܒܐ ܚܕܝܐ ܝܗܘܐ ܕܝܗܘܐ ܒܬܦܩܐ ܒܦܛܪܝܪܟܐ ܚܕܬܐ ܕܥܕܬܢ ܝܡܝܬܐ. ܒܫܘܠܡܐ ܕܗܝ ܬܦܩܬܐ ܐܢܐ ܓܒ̈ܐ، ܪܫܢܘܬܐ ܕܐܢܐ ܓܒ̈ܐ ܛܠܝܒܐ ܝܗܘܐ ܡܢ ܩܕܝܫܘܬܐ ܩܕ ܚܕ ܓܡܥܬܐ ܐܚܪܬܐ ܩܪܝ ܠܗ، ܩܕ ܐܢܐ ܓܒ̈ܐ ܦܠܚܝ ܡܘܕܠܐ ܒܚܕ ܐܘܝܘܬܐ، ܒܚܕ ܪܙܝܐ. So ܩܕܝܫܘܬܐ ܩܘܒܠܐ ܗܘܐ ܐܗܐ مطلب ܕܝܗ، ܘܐܗܐ ܓܡܥܬܐ ܐܝܟ ܫܡܥ ܠܝ ܐܝܬ ܡܘܡܟܢܘܬܐ ܩܪܝ ܠܗ ܒܝܪܚܐ ܕܐܝܠܘܠ ܕܩܕܡ، ܝܥܢܝ ܒܬܪ ܬܪܝ ܝܪ̈ܚܐ، ܒܥܕܢܐ ܕܦܬܚܬܐ ܕܐܗܐ ܩܠܝܬܐ ܦܛܪܝܪܟܝܬܐ ܚܕܬܐ ܘܥܘܡܪܐ ܚܕܬܐ، ܕܗܙܪܢ ܦܠܚܐ ܝܢܐ ܩܐ ܡܟܡܠܬܐ ܓܘ ܡܕܝܢܬܐ ܕܐܪܒܝܠ. ܐܗܐ ܓܡܥܬܐ ܒܬ ܗܘܝܐ ܩܐ ܓܒ̈ܐ ܕܝܢܐ ܦܠܚܐ ܠܒܕܪ ܡܢ ܥܝܪܩ، ܝܥܢܝ ܠܒܪ ܡܢ ܥܝܪܩ، ܘܐܢܝ ܕܝܢܐ ܦܠܚܐ ܓܘ ܥܝܪܩ، ܘܐܗܐ ܚܕ ܫܚܕܐ ܒܕܘܙܘܬܐ ܩܐ ܟܠܢ، ܩܕ ܩܕܝܫܘܬܐ ܗܠܐ ܝܠܗ ܓܘ ܕܗܝ ܐܟܢܝܘܬܐ، ܩܕ ܐܢܐ ܓܒܢ ܒܘܫ ܩܪܒܢ ܠܥܘܕܠܐ، ܩܕ ܦܠܚܝ ܡܥܘܕܠܐ، ܕܝܠܗ ܝܫ ܚܕ ܢܝܫܐ ܥܠܝܐ ܘܪܒܐ ܓܘܪܐ. ܚܕܬܬܐ ܕܫܡܢ ܐܫܘܪܝܐ ܓܘ ܥܝܪܩ. ܗܕܝܐ ܝܘܚ ܡܢ ܐܝܕܐ. ܐܢܐ ܠܐ ܒܥܝܢ ܡܬܢ ܠܘܡܐ ܠܗܝܟ ܚܕ ܐܢܫܐ. ܝܥܢܝ ܚܕܟܡܐ ܠܘܡܐ ܡܬܢ ܠܗ ܠܕܐܢܝ ܓܒܢ ܦܘܠܝܛܝܩܝ̈ܐ ܓܘ ܐܬܪܐ ܕܥܝܪܩ، ܣܒܒ ܒܥܝܢܝܗܝ ܦܬܝܚܐ، ܫܡܢ ܐܫܘܪܝܐ ܦܝܫ ܠܗ ܫܩܝܠܐ ܡܢܢ. ܕܥܒܪ ܐܢܝ ܒܚܫܒܐ ܐܢ ܐܚܢܢ ܡܬܚ ܠܓܢܢ ܫܡܐ ܕܫܝܫܠܬܐ، ܒܘܫ ܒܬ ܒܪܚ ܚܘܝܕܐ ܓܘ ܐܘܡܬܢ، ܒܠܕܐܢܝ ܛܝܘܦ̈ܐ ܦܪ̈ܝܫܐ ܕܐܘܡܬܢ ܐܝܬ ܠܗ ܚܕ ܫܡܢ̈ܐ ܥܕܬܢܐ ܦܪ̈ܝܫܐ. ܐܢܝ ܓܘ ܕܗܝ ܬܚܡܢܬܐ ܝܗܘܘ ܩܕ ܐܗܐ ܫܡܐ ܡܪܟܒܐ ܝܠܗ، ܐܗܐ ܫܡܐ ܕܫܝܫܠܬܐ، ܐܢ ܡܬܚ ܠܗ ܠܓܢܢ ܩܐ ܚܕܟܡܐ ܝܪ̈ܚܐ، ܗܠ ܩܢܚ ܠܗ ܣܡܦܬܝܐ ܕܐܢܝ ܒܢܝ̈ ܐܘܡܬܢ ܐܫܘܪܝܐ ܡܢ ܥܕܬܐ ܟܠܕܝܬܐ، ܥܕܬܐ ܣܘܪܝܢ، ܡܪܘܢܝܐ، ܕܡܩܪܝܐ ܘܐܪܡܝܐ. ܐܝܡܢ ܩܢܚ ܠܗ ܬܚܡܢܬܐ ܠܓܒܐ ܕܝܢ، ܗܝܓܗ ܗܝ ܥܕܢܐ ܒܕ ܕܥܪܚ ܠܫܡܢ ܐܨܠܝܐ. ܐܢܝ ܟܡܐ ܫܢ̈ܐ ܒܣܦܪܚ ܠܕܐܢܐ، ܐܢܝ ܟܡܐ، 10 ܫܢ̈ܐ ܒܣܦܪܚ. ܗܡ ܥܕܢܐ ܕܨܕܡ ܚܣܝܢ ܐܗܐ ܡܣܠܐ ܩܘܡ ܠܗ. ܝܥܢܝ ܙܘܕܐ ܡܢ 20 ܫܢ̈ܐ، 21 ܫܢ̈ܐ ܒܣܦܪܚ. ܟܠ ܝܘܡ ܪܫܚ ܡܢ ܫܢܬܢ ܫܡܥܚ ܚܕ ܚܒܪܐ ܡܢ ܐܬܪܐ، ܝܒܐ ܫܡܐ ܐܫܘܪܝܐ ܦܝܫ ܠܗ ܚܘܕܬܐ، ܘܗܠ ܐܕܝܐ ܗܘܝܚ ܒܣܦܪܐ، ܗܘܝܚ ܒܣܦܪܐ. ܠܐ ܝܠܗ ܡܘܟܡܠܐ. ܣܒܒ ܐܟܐ ܐܫܘܪ̈ܝܐ ܓܘ ܐܬܪܐ ܠܐ ܝܢܐ ܒܚܫܒܢ. ܐܟܐ ܐܫܘܪ̈ܝܐ. ܗܡܘܢܐ ܝܘܢ ܩܕ ܐܝܡܢ ܐܢܐ ܓܒܢ ܦܘܠܝܛܝܩܝܐ ܓܡܥܝ ܠܚܕܕܐ ܘܚܘܬ ܡܗܕܝܢܘܬܐ ܕܐܢ ܡܥܠܝܐ ܩܕܝܫܘܬܐ ܕܡܪܝ ܐܒܐ ܬܠܝܬܝܐ ܝܪܘܠ، ܐܗܐ ܒܬ ܗܘܐ ܗܘ ܢܝܫܐ ܒܘܫ ܥܠܝܐ ܕܐܗܐ ܓܡܥܬܐ. ܐܝܬܢ ܡܚܫܚܝܬ̈ܐ ܦܝܫܝ ܡܘܚܫܚ̈ܐ ܩܐ ܕܐܢܐ ܐܚܘܢܘ̈ܬܢ ܘܚܬܘ̈ܬܢ، ܣܒܒ ܚܕܟܡܐ ܡܢ ܓܒܢ ܝܢܐ ܪܫܢܘܬܐ ܝܠܗ ܓܘ ܐܝܕܐ ܕܢܫ̈ܐ، ܚܕܟܡܐ ܚܬܘ̈ܬܢ. ܩܕ ܬܡܐ ܚܕ ܩܛܥܬܐ ܟܠܢܝܬܐ ܒܦܝܫܐ ܫܩܝܠܬܐ. ܒܥܝܐ ܚܙܚ ܠܗ ܡܘܬܐ ܕܐܘܡܬܢ ܘܐܚܢܢ ܚܝ̈ܐ ܒܥܝܢܐ ܦܬܝܚܐ، ܚܙܚ ܠܗ ܡܘܬܐ ܘܬܠܩܬܐ ܕܫܡܢ ܐܫܘܪܝܐ ܡܢ ܓܘ ܐܬܪܐ ܕܐܒܗ̈ܬܢ. ܝܢ ܐܙܝܚ ܠ ܕܐܗܐ ܡܣܠܐ ܕܝܘܚ ܒܪܚܫܐ ܥܠܘܗ ܗܕܝܐ. ܘܗܝܟ ܒܬ ܠܐ ܝܘܚ ܡܛܝܐ ܕܐܗܐ ܡܝܙܠܬܐ ܕܝܘܚ ܓܘܗ ܗܕܝܐ. So ܟܠܢ ܨܠܐ ܨܠܘܬܐ ܩܕ ܐܢܐ ܓܡܥܝܬ̈ܐ ܕܫܩܠܝܬܘܬܐ ܓܘ ܐܬܪܐ ܕܐܒܗ̈ܬܐ، ܒܬ ܚܫܒܢ ܒܝܪܚܐ ܕܐܝܠܘܠ ܕܩܕܡ ܒܬ ܗܘܝ ܡܢܬܝܢ̈ܐ. ܐܠܗܐ ܕܐܒܗ̈ܬܢ ܒܬ ܗܝܪܢ ܩܕ ܡܛܚ ܠܚܕ ܕܪܓܐ ܕܝܬܐ ܘܦܪܡܝܬܐ ܥܠܝܬܐ، ܩܕ ܡܟܡܠܚ ܠܗ ܐܗܐ ܡܝܙܠܬܐ ܥܣܩܐ ܕܐܘܡܬܢ ܐܫܘܪܝܬܐ ܥܒܪܐ ܝܠܗ ܓܘܗ. ܕܐܡܪܘܢ ܐܡܝܢ. ܒܫܡܥܢ ܟܠܘܟܘܢ ܡܪܬܘܢ. ܐܡܝܢ. ܩܕܝܫܘܬܐ ܐܝܟ ܡܬܘܢ ܒܕܪܐ ܠܐܬܪܐ ܒܫܘܠܡܐ ܕܐܗܐ ܫܒܘܥܐ ܕܩܕܡ، ܓܘ ܡܬܚܐ ܕܐܢܝ ܬܪܝ ܝܪ̈ܚܐ ܦܘܠܚܢܗ ܒܬ ܗܘܐ ܩܐ ܡܟܡܠܬܐ ܕܐܢܝ ܒܢܝܢ̈ܐ ܕܩܠܝܬܐ ܦܛܪܝܪܟܝܬܐ ܘܐܗܐ ܥܘܡܪܐ ܚܕܬܐ ܕܫܡܗ ܝܠܗ ܥܘܡܪܐ ܕܦܛܪܝܪܟܐ. ܡܟܡܠܝ ܠܗ ܩܕ inauguration ܝܢ ܦܬܚܬܐ ܗܘܝܐ ܒܕܐܗܐ ܣܝܩܘܡܐ ܕܡܘܕܟܪܝ ܩܐ ܕܝܘܟܘܢ ܒܦܠܓܐ ܕܝܪܚܐ ܕܐܝܠܘܠ ܕܩܕܡ، 13، 14 ܒܝܪܚܐ ܕܐܝܠܘܠ. ܡܢ ܒܬܪ ܗܕܐ ܩܕܝܫܘܬܗ ܒܬ ܗܘܐ ܚܕ ܚܙܘܩܝܐ ܠܐܬܪܐ ܕܐܝܪܢ. So ܡܘܕܟܪܐ ܩܐ ܕܝܝ ܩܕ ܩܘܒܠܐ ܝܗܘܐ ܕܫܬܐ ܪܫܡܝܬܐ ܡܢ ܫܘܠܛܢܐ ܙܠܡܐ ܕܐܝܪܢ ܒܐܘܪܚܐ ܕconsulate ܕܐܝܪܢܝܐ ܓܘ ܐܪܒܝܠ، ܚܕ written invitation ܫܘܕܪܐ ܗܘܐ ܩܐ ܕܝܗ. ܒܬ ܡܟܡܠ ܠܗ ܣܥܪܘܬܗ، ܡܕܟܘܪܐ ܝܘܢ، ܒܫܘܠܡܐ ܕܝܪܚܐ ܕܐܝܠܘܠ، ܬܡܐ ܒܬ ܦܐܫ ܚܕ ܬܪܝ ܫܒܘܥ̈ܐ ܓܘ، ܙܘܕܐ ܒܨܘܪܐ ܚܕܟܡܐ ܝܘܡܢ̈ܐ ܒܬ ܦܐܫ ܓܘ ܐܝܪܢ، ܒܣܚܒܪ ܟܠ ܡܪܥܝܬ̈ܐ ܓܘܪ̈ܐ ܕܥܕܬܢ ܝܡܝܬܐ ܐܝܬ ܠܗ ܓܘ ܐܬܪܐ ܒܪܝܟܐ ܕܐܝܪܢ. ܟܕ ܐܢܐ ܗܡܙܘܡܐ ܝܘܢ ܡܢܗ، ܐܡܝܪܗ ܣܪܓܘܢ ܐܕܝܐ ܦܪܩ ܠܝ ܡܢ ܗܡܙܘܡܐ ܡܢ ܐܦܣܩܘܦܐ ܡܪܝ ܢܪܣܝ، ܕܝܠܗ ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܬܗܪܢ. ܐܡܝܪܗ ܐܕܝܐ ܦܪܩ ܠܝ ܡܢ ܗܡܙܡܬܐ ܡܢܗ، ܥܒܕܐ ܡܕܟܘܪܐ ܩܐ ܕܝܝ ܡܘܕܝ ܦܨܘܠܝܬ̈ܐ ܦܝܫܐ ܝܢܐ ܫܩܝܠܐ ܒܫܘܠܛܢܐ ܙܠܡܐ ܕܐܝܪܢ ܩܐ ܩܒܠܬܐ ܒܫܝܢܐ ܠܩܕܝܫܘܬܗ. ܚܘܪܙܐ ܐܚܪܢܐ ܪܒܐ ܓܘܪܐ ܒܘܬ ܫܩܠܝܬܘܬܐ ܓܘ ܐܝܪܢ ܩܐ ܩܒܠܬܐ ܕܒܫܝܢܐ ܩܕܝܫܘܬܗ. ܡܢ ܒܬܪ ܕܥܪ ܠܐܬܪܐ ܕܐܒܗ̈ܬܐ ܒܫܪܝܬܐ ܕܝܪܚܐ ܕܬܫܪܝܢ ܩܕܡܝܐ، October، ܐܝܬ ܠܗ ܚܙܘܩܝܐ ܐܚܪܢܐ ܒܬ ܥܒܕ ܠܗ ܠܝܘܪܘܦ. ܚܕ ܐܢܐ ܬܫܡܥ ܠܝ ܩܕ ܒܬ ܬܦܩ ܒܦܦܐ ܕܪܘܡܐ، ܦܦܐ ܦܪܢܣܝܣ، ܒܝܪܚܐ ܕܬܫܪܝܢ ܬܪܝܢܐ، November، ܣܒܒ ܐܝܬ ܠܗ ܚܕ ܓܡܥܬܐ ܕܐܢ ܥܠܢܐ ܕܥܕܬܐ ܕܡܫܝܚܝ̈ܐ ܒܬ ܗܘܝܐ ܠܗ ܓܡܥܬܐ ܓܘ ܘܬܝܟܢ، ܗܪ ܒܗܝ ܥܕܢܐ ܩܕܝܫܘܬܗ ܒܬ ܬܦܩ ܒܦܦܐ ܡܪܢ ܦܦܐ ܦܪܢܣܝܣ. ܘܣܚܒܪ ܗܠܒܬ ܡܪܥܝܬܐ ܐܚܪܢܐ ܕܥܕܬܐ ܕܡܕܢܚܐ ܐܬܘܪܝܬܐ ܓܘ ܐܘܪܘܦܐ ܒܗܝ ܥܕܢܐ. ܘܐܝܬܢ ܡܘܡܟܢܘܬܐ، ܐܝܐ ܕܐܡܪܢܗ ܩܐ ܕܝܘܟܘܢ. ܐܝܢܐ ܐܝܐ ܗܡܙܡܬܐ ܠܐ ܕܒܩܝܬܘܢ ܥܠܝܗ. ܐܝܬܢ، ܐܢܐ ܐܡܪܢ ܐܝܬܢ ܡܘܡܟܢܘܬܐ، possibility، ܩܕ ܩܕܝܫܘܬܗ ܒܬ ܕܥܪ ܠܕܐܗܐ ܦܢܝܬܐ ܕܝܢ ܒܫܘܠܡܐ ܕܐܗܐ ܫܢܬܐ، ܩܐ Christmas، ܥܐܕܐ ܕܡܘܠܕܐ ܕܡܪܢ، ܩܕ ܒܢܝܢܐ ܚܕܬܐ ܕܐܗܐ ܥܘܡܪܐ ܕܡܪܝܐ ܕܗܝ ܫܪܝ ܒܢܝܘܗ ܒܕܗܘ ܣܝܩܘܡܐ. ܩܕܝܫܘܬܗ ܡܘܕܟܪܗ ܩܐ ܕܝܝ ܩܕ ܐܝܬܢ ܡܘܡܟܢܘܬܐ ܪܒܬܐ ܒܗܘ ܬܡܐ. ܐܝܢܐ ܐܢ ܗܘ ܠܐ ܗܘܐ ܠܗ ܡܨܝܢܐ ܩܐ ܚܕ ܣܒܒ ܝܢ ܐܘ ܐܚܪܢܐ ܕܐܬܐ ܠܕܐܗܐ ܦܢܝܬܐ ܕܝܢ، ܚܕܟܡܐ ܡܢ ܥܠܢܐ ܥܕܬܢܝ̈ܐ ܐܚܪ̈ܢܐ ܕܐܦܣܩܘܦ̈ܐ ܕܐܝܬܠܢ ܓܘ ܐܡܪܝܟܐ، ܐܢܝ ܒܬ ܗܘܝ ܒܗܝ ܥܕܢܐ ܩܕ ܫܪܝ ܒܢܝܐ ܐܗܐ ܒܢܝܢܐ ܚܕܬܐ ܕܥܘܡܪܐ ܕܡܪܝܐ ܕܗܝ ܒܫܘܠܡܐ ܕܐܗܐ ܫܢܬܐ. ܐܢܐ ܐܡܪܢ ܐܝܬܢ ܡܘܡܟܢܘܬܐ، ܠܐ ܕܒܩܝܬܘܢ ܥܠܝ. ܐܡܪܢ ܐܝܬܢ ܡܘܡܟܢܘܬܐ، ܩܕܝܫܘܬܗ ܒܬ ܚܙܚ ܠܗ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܦܢܝܬܐ ܕܝܢ ܒܫܘܠܡܐ ܕܐܗܐ ܫܢܬܐ ܕ2020. ܨܠܘܬܢ ܗܘܝܐ ܥܡ ܩܕܝܫܘܬܗ، ܓܘ ܟܠ ܕܐܢܝ ܣܚܒܪ̈ܝܬܐ ܘܐܢܝ ܚܙܝܩܘ ܕܝܠܗ ܥܒܕܐ ܠܐܬܪ̈ܘܬܐ ܦܪ̈ܝܫܐ، ܣܒܒ ܢܝܫܐ ܟܠܢܝܐ ܝܠܗ ܩܐ ܛܒܬܐ ܘܡܢܬܝܬܐ ܕܥܕܬܢ ܝܡܝܬܐ ܕܚܘܡܝܬܘܢ ܠܗ ܠܫܢܢ، ܚܘܡܝܬܘܢ ܠܗ ܐܝܬܘܬܢ، ܚܘܡܝܬܘܢ ܠܗ ܟܠ ܐܢܝ ܩܕܘܫ̈ܐ ܕܐܘܡܬܐ ܐܫܘܪܝܬܐ ܦܝܫܐ ܝܢܐ ܚܘܡܝܐ ܒܥܕܬܐ ܕܡܕܢܚܐ ܐܫܘܪܝܐ. ܕܐܡܘܪܢ ܐܡܝܢ. ܐܘܟܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܥܒܪܚ ܓܘ ܚܕܟܡܐ ܡܣܠܐ ܐܚܪܢܐ ܒܢܝ̈ ܐܘܡܬܢ ܐܬܘܪܝܬܐ ܡܢ ܩܕܡ ܩܪܢ ܩܐ ܕܝܘܟܘܢ ܣܕܪܐ ܕܛܒ̈ܐ. ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ، ܡܢܗ ܡܢ ܬܠܩܬܐ ܕܫܡܢ ܐܫܘܪܝܐ ܓܘ ܐܬܪܐ ܘܠܒܪ ܡܢ ܐܬܪܐ، ܐܘܦ ܠܫܢܐ ܕܝܢ، ܠܫܢܐ ܐܫܘܪܝܐ، ܫܡܢ̈ܐ ܦܪ̈ܝܫܐ ܦܝܫܐ ܝܢܐ ܡܘܬܒܐ ܠܗ. ܝܗܘܐ ܡܢ ܩܕܡ ܬܪܝ ܫܒ̈ܐ، ܓܘ ܚܘܪܙܐ ܕܪܩܝܛܐ ܐܬܘܪ ܗܘܡܙܡ ܠܝ ܚܕ ܡܢܕܝ ܪܒܐ ܟܪܝܐ ܒܘܬ ܕܐܗܐ ܫܡܐ ܕܣܘܪܝܟ ܒܕܐܢܝ ܡܕܡܕܢܚܝ̈ܐ، ܐܢܝ مستشرقين، ܝܩܪܘ ܠܫܢܐ ܥܪܒܝܐ، ܐܚܢܢ ܝܩܪܘ ܡܕܡܕܢܚܝ̈ܐ. ܝܢ ܐܢܝ ܦܪܘܦܣܘܪ̈ܐ، ܐܢܝ ܥܠܡܢܕܪ̈ܐ ܓܘ ܝܘܪܘܦ، ܓܘ ܡܥܪܒܐ، ܕܐܝܬ ܠܗܘܢ ܒܘܣܡܐ ܕܗܓܝ ܥܠ ܠܫܢܐ ܐܫܘܪܝܐ، ܬܫܥܝܬܐ ܕܐܫܘܪܝܐ، ܣܦܪܝܘܬܐ ܐܬܘܪܝܐ، ܩܐ ܕܐܢܝ ܝܩܪܚ ܠܗܘܢ ܡܕܡܕܢܚܝ̈ܐ. ܐܢܝ ܒܚܙܝܬܘܢ ܠܗܘܢ ܠܐ ܡܢ ܐܕܝܐ، ܗܐ ܡܢ ܦܝܦܠ ܓܘ ܕܪܐ ܕ19، ܫܘܪܐ ܠܗܘܢ ܡܦܠܘܚܐ ܐܗܐ ܫܡܐ ܕܣܘܪܝܟ ܩܕ ܠܫܡܐ ܐܫܘܪܝܐ. ܐܗܐ ܠܫܢܐ ܐܫܘܪܝܐ ܝܠܗ ܓܘ ܐܝܬܘܬܐ ܒܠܝܘܢ̈ܐ ܫܢ̈ܐ، ܡܠܝܘܢ̈ܐ ܫܢ̈ܐ. ܣܒܒ ܝܗܘܐ ܠܫܢܐ ܕܐܠܗܐ ܘܝܠܗ ܠܫܢܐ ܕܐܠܗܐ ܗܠ ܐܕܝܐ. ܡܪܢ ܝܫܘܥ ܡܫܝܚܐ ܘܐܢܝ ܬܠܡܝ̈ܕܐ ܕܝܗ، ܐܢܝ apostles ܕܝܗ، ܟܠܝܗܝ ܗܡܙܡܝ ܗܘܘ ܒܠܫܢܐ ܐܫܘܪܝܐ. ܐܢܝ ܢܘܟܪ̈ܝܐ، ܐܢܝ ܕܝܢܐ ܝܗܘܕܝ̈ܐ ܡܘܬܒ ܠܗܘܢ ܥܠܗ ܐܗܐ ܫܡܐ ܡܢ ܚܦܢܐ Aramaic language. Aramaic، ܡܘܕܝ ܡܥܢܝܐ ܕAramaic؟ ܐܢ ܣܚܣܝܬܘܢ ܠܚܒܪܐ ܕAramaic، ܝܠܗ ܡܥܢܝܐ foreigners. ܓܘ ܠܫܢܐ ܝܗܘܕܝܐ، ܐܢ 1 ܡܠܝܘܢ ܓܗܐ ܝܠܗ ܡܣܠܐ ܦܪܡܘܝܐ ܩܐ ܕܝܘܟ. Aramaic ܓܘ ܠܫܢܐ ܝܗܘܕܝܐ ܡܘܦܠܚ ܠܗܘܢ ܥܠ ܐܬܘܪ̈ܝܐ Arameans، ܘܠܫܢܐ ܩܪܝ ܠܗܘܢ Aramaic، ܝܥܢܝ foreigners ܝܗܘܐ. ܟܠ ܐܢܝ ܐܡܘܬ̈ܐ ܕܚܝܝ ܗܘܘ ܠܡܕܢܚܐ ܕܐܬܪܐ ܕܝܣܪܝܠ، ܓܘ ܣܘܪܝܐ، ܥܝܪܩ ܘܡܝܣܘܦܘܬܡܝܐ، ܟܠܗ ܐܬܘܪ̈ܝܐ ܒܥܕܢܐ، أيام زمان، ܩܪܝܐ ܠܗܘܢ Arameans، ܠܫܢܐ Aramaic. ܝܥܢܝ ܬܪܝ ܡܥܢܝ̈ܐ ܐܝܬ ܠܗ ܚܒܪܐ ܕAramaic. ܝܢ foreigners، ܐܝܐ ܦܬܘܚܘܢ ܟܬܒܐ ܩܕܝܫܐ، ܐܝܡܢ ܩܐ ܓܗܐ ܩܕܡܝܬܐ ܒܚܙܝܐ ܝܬܘܢ ܫܡܐ ܕAramaic، ܡܘܬܒܐ ܝܢܐ ܚܕ ܟܘܟܒܐ ܙܥܘܪܐ ܥܠ ܚܒܪܐ ܕAramaic. ܡܥܢܝܐ ܐܗܐ ܟܘܟܒܐ ܙܥܘܪܐ ܒܛܠܒܐ ܡܢܘܟܘܢ ܨܠܝܬܘܢ ܐܠܬܚܬ، ܐܗܐ ܚܒܪܐ ܕAramaic ܡܦܪܡܘܢܐ. ܡܘܕܝ ܢܘܩܪܐ، ܡܘܕܝ، ܐܢܐ ܡܢ ܐܢܫ̈ܐ ܥܕܬܢܝ̈ܐ ܒܩܘܢܐ ܗܘܐ. ܐܝܡܢ ܓܘ ܟܬܒܐ ܩܕܝܫܐ ܡܘܬܒܐ ܝܢܐ ܚܕ ܟܘܟܒܐ ܙܥܘܪܐ، ܚܕ ܛܦܐ ܥܠ ܫܡܐ ܕܐܪܡܝܐ، Aramaic، ܩܕ ܨܠܬ ܐܠܬܚܬ، reference ܡܘܬܒܐ ܝܢܐ ܬܡܐ، ܡܦܪܡܘܢܐ ܐܗܐ ܫܡܐ ܕܐܪܡܝܐ ܡܘܕܝ ܝܠܗ، ܡܘܕܝ ܝܢܐ ܟܬܝܒܐ ܬܡܐ؟ ܝܢܐ foreigners. ܗܪ ܕܐܢܐ ܡܦܪܡܘܢ ܩܐ ܕܝܘܟܘܢ ܪܒܐ ܓܗ̈ܐ. ܘܚܕ ܚܕ ܓܗ̈ܐ ܝܗܘܕܝ̈ܐ ܐܝܬ ܠܗܘܢ ܬܪܝ ܡܦܪܡܝܬ̈ܐ، ܬܪܝ definition ܩܐ ܚܒܪܐ ܕܐܪܡܝܐ. ܒܚܙܝܬܘܢ ܓܘ ܚܕܟܡܐ ܟܬܝܒܝܬ̈ܐ ܒܐܡܪܐ ܝܢܐ Aramaic ܡܥܢܝܐ infidels، ܟܦܘܪ̈ܐ. ܩܐ ܐܫܘܪ̈ܝܐ ܕܠܐ ܗܡܢܝ ܗܘܘ ܒܕܗܝ ܗܝܡܢܘܬܐ ܕܝܗܘܕܝ̈ܐ، أيام زمان ܕܐܗܐ، ܩܪܝܐ ܠܗܘܢ ܟܠܗ ܐܪܡܝܐ ܓܢܗ infidels، ܟܦܘܪ̈ܐ. ܐܗܐ ܫܡܐ ܡܢ ܚܦܢܐ، ܫܡܐ ܩܕܝܫܐ ܕܠܫܢܢ، ܫܩܠܝ ܠܗ ܡܬܝ ܒܫܘܦܗ ܐܗܐ ܫܡܐ ܡܢ ܚܦܢܐ، ܐܪܡܝܐ ܩܪܐ. ܘܐܢܐ 2000 ܫܢ̈ܐ ܓܘ ܥܕܬ̈ܐ ܕܝܢ ܕܐ. ܠܫܢܐ ܐܪܡܝܐ، ܠܫܢܐ ܐܪܡܝܐ. ܐܢܫܐ ܠܫܢܐ ܐܪܡܝܐ، ܡܘܕܝ ܠܫܢܐ ܝܠܗ ܐܘ ܐܪܡܝܐ؟ ܩܡܘ ܐܗܐ ܠܘܡܐ ܡܬܚ ܠܗ ܠܫܡܐ ܕܐܠܗܐ ܩܕܝܫܐ؟ ܐܝܓܗ ܐܕܝܐ ܓܘ ܕܪܐ ܕ19 ܚܕ ܫܡܐ ܐܚܪܢܐ ܫܘܢܘ ܠܗ، Syriac language. Syriac ܐܬܝܐ ܝܠܗ ܡܢ، ܝܥܢܝ سريان، ܠܐ سريان، Syriac language. ܗܕܝܐ ܒܚܙܝܬܘܢ ܐܢܐ ܥܕܬ̈ܐ ܕܐܘܡܬܐ ܐܫܘܪܝܬܐ ܕܩܪܝ ܗܘܘ ܠܗܘܢ ܒܕܥܒܪ ܥܕܬܐ ܐܪܬܘܕܘܟܣܝܬܐ ܕܣܘܪܝܢ، ܝܢ ܥܕܬܐ ܩܬܘܠܝܩܝܬܐ ܕܣܘܪܝܢ. ܐܕܝܐ ܓܘ ܚܕܟܡܐ ܡܪܥܝܬ̈ܐ ܫܡܐ ܫܘܚܠܦܘܢܐ ܝܢܐ. ܥܕܬܐ ܩܬܘܠܝܩܝܬܐ ܕܣܘܪܝܟ ܒܩܪܝܐ ܝܢܐ. ܥܕܬܐ ܐܪܬܘܕܘܟܣܝܬܐ ܕܣܘܪܝܟ. ܣܒܒ ܚܕ ܡܢܕܝ ܡܢ ܚܦܢܐ ܝܗܘܐ ܩܐ ܕܝܗ ܐܝܡܢ ܩܪܝ ܗܘܘ ܠܗ ܥܕܬܐ ܣܘܪܝܢ ܐܪܬܘܕܘܟܣ. ܣܒܒ ܒܥܝ ܪܚܩܢܝ ܗܘܘ ܡܢ ܕܐܗܐ ܫܡܐ ܕܣܘܪܝܐ، ܩܕ ܠܐ ܡܕܥܝ ܗܘܘ ܐܗܐ ܥܕܬܐ ܒܪܝܬܐ ܝܠܗ ܓܘ ܣܘܪܝܐ، ܝܢ ܥܪܒܝܐ ܬܡܐ ܗܘܝܐ ܝܢܐ ܡܫܝܚܝ̈ܐ، ܡܗܕܐ ܥܕܬܐ ܩܪܝ ܣܘܪܝܐ. ܝܢ ܗܕܟܐ ܬܚܡܢܝܬ̈ܐ ܫܢܝܙܐ ܐܝܬ ܗܘܐ ܓܘ ܕܐܢܐ ܬܪܝ ܥܕܬ̈ܐ ܘܐܚܪ̈ܢܐ ܡܚܕܝܐ، ܐܢܐ ܥܕܬ̈ܐ ܕܐܫܘܪܝܐ، ܐܨܠܝܐ ܠܐܫܘܪܝܐ. So ܐܗܐ ܣܘܪܝܟ ܝܠܗ ܡܚܕܘ ܫܬܝܬܐ ܕܩܘܩܠܐ، ܐܝܡܢ ܫܩܠܬ ܩܪܬܐ ܝܠܗ ܩܪܬܐ، ܐܗܐ ܕܪܡܢܐ ܕܩܘܩܠܐ ܝܠܗ، ܚܕܟܡܐ ܡܠܘܐ ܒܣܝܡܐ ܕܪܝ ܠܗ ܒܘܕܠܐ ܚܘܛܝ ܠܗ ܝܡܬܢ ܝܩܪܝ ܠܗ ܩܘܩܠܐ، ܫܬܬ ܠܗ ܩܘܩܠܐ، ܩܘܩܠܐ ܝܩܪܝ، ܫܠܬܘܟ، ܩܪܬܐ ܕܫܩܝܠܐ ܒܬ ܐܙܠܐ ܡܢܘܟ. ܩܘܩܠܐ، ܬܚܪܝܬܘܢ ܠܗ ܚܒܪܐ. So ܐܗܐ ܫܡܐ ܕܣܘܪܝܟ ܕܗܘܐ ܠܗ ܡܐܟ ܩܘܩܠܐ ܓܘ ܦܘܡܐ ܘܠܫܢܐ ܕܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܐܫܘܪܝܐ. ܐܝܟ ܕܝܗܘܐ ܩܘܩܠܐ ܕܐܪܡܝܐ ܓܘܝܐ ܐܢܐ 20 ܕܪ̈ܐ ܐܚܪ̈ܝܐ، ܗܡ ܫܩܠ ܠܢ ܥܠ ܓܢܢ ܗܝܡܢܘܬܐ ܡܫܝܚܝܬܐ. ܒܬ ܚܙܝܬܘܢ ܗܕܝܐ، ܒܥܝܢ ܐܡܪܢ، ܚܕܟܡܐ ܙܡܪ̈ܐ ܕܐܬܘܪ̈ܝܐ ܕܝܢܐ ܐܢܐ ܙܡܪ̈ܝܬܐ ܚܕܬ̈ܐ ܒܚܙܝܐ ܝܬܘܢ ܐܠܬܘܟ ܠܫܘܫܐ ܒܟܬܒܢܐ ܒܠܫܢܐ ܐܬܘܪܝܐ، ܐܢܐ ܐܬܘܬܐ ܕܠܫܢܐ ܐܠܦܒܝܬ ܝܠܗ ܒܟܬܒܢܐ، ܝܥܢܝ، ܚܒܪܢܐ ܙܡܪܬܐ ܒܟܬܒܐ ܝܢܐ، ܐܝܟ ܥܕܬ ܝܠܗ ܓܘ ܥܪܒܝܐ، ܓܘ ܐܢܓܠܣܢܝܐ ܕܝܗ، ܚܕ معدل ܚܕܬܐ ܝܠܗ ܕܙܡܪܐ. ܩܕ ܚܒܪܢܐ ܕܗܝ ܙܡܪܬܐ ܡܬܘܝܐ ܝܢܐ ܠܫܘܫܐ ܕܚܙܘܐ. ܚܙܝܬܘܢ ܢܢܣܝ ܥܓܪܡ، ܡܘܚܒܬܐ ܕܐܫܘܪܝܐ، ܕܝܠܗ ܐܫܘܪܝܬܐ ܒܓܢܣܐ ܡܫܝܚܝܬܐ ܡܢ ܠܒܢܢ. ܚܙܝܬܘܢ ܙܡܪ̈ܝܬܐ ܐܚܪ̈ܝܐ، ܟܠ ܙܡܪ̈ܝܬܐ ܚܒܪܢܐ ܒܟܬܒܐ ܝܢܐ ܒܠܫܢܐ ܥܪܒܝܐ ܗܠܒܬ. ܐܢܐ ܕܝܢ ܙܡܪ̈ܐ ܘܙܡܪ̈ܝܬܐ ܐܬܘܪ̈ܝܐ ܡܘܚܒ̈ܐ، ܚܙܝܬܘܢ ܚܕܟܡܐ ܡܢܗ ܘܪܒܐ ܡܢܗ ܕܝܗ ܙܡܪ̈ܝܬܐ ܒܟܬܒܐ ܝܢܐ ܒܠܫܢܐ ܐܬܘܪܝܐ، ܩܕ ܐܢܫܐ ܦܪܡ ܡܘܕܝ ܝܢܐ ܒܐܡܪܐ ܓܘ ܕܗܝ ܙܡܪܬܐ. ܣܒܒ ܕܥܒܪ ܚܕ ܙܡܪܐ ܙܡܪ ܘܠܐ ܦܪܡܬ ܡܘܕܝ ܝܢܐ ܗܡܙܘܡܐ، ܡܘܕܝ ܚܒܪܢܐ. ܩܠܐ ܕܡܘܣܝܩܐ ܗܕܐ ܡܪܡܝ ܗܘܐ ܠܗ، ܩܠܐ ܕܙܡܪܐ ܝܢ ܚܒܪܢܐ ܕܗܘ ܙܡܪܐ ܝܢ ܙܡܪܬܐ ܛܫܝ ܗܘܐ، ܠܐ ܦܪܡܬ ܡܘܕܝ ܝܢܐ ܒܐܡܪܐ ܣܒܒ music ܚܕ ܪܡܬܐ ܡܬܝ ܠܗ ܓܘ ܚܕܟܡܐ ܙܡܪ̈ܝܬܐ. ܐܝܢܐ ܐܕܝܐ ܚܒܪܢܐ ܒܝ. ܐܝܢܐ ܗܘ producer ܕܐܗܐ ܚܕ ܙܡܪܬܐ، ܣܒܒ ܒܚܙܝܬܘܢ producer ܝܢܐ ܐܢܝ ܫܪܟܘܝܬ̈ܐ، ܝܢ ܫܘܬܦܘܝܬ̈ܐ، ܐܢܝ ܝܢܐ ܝܗܒܠ ܙܘܙ̈ܐ ܩܐ ܕܐܗܐ ܙܡܪܐ ܝܠܗ، ܝܥܢܝ production company، ܩܕ ܐܗܐ ܙܡܪܬܐ ܡܬܝ ܠܗ ܠvideo. ܝܥܢܝ ܐܢܝ ܝܢܐ ܐܢܝ ܫܪܟܘܝܬ̈ܐ، ܐܢܝ ܦܪ̈ܨܘܦܐ، ܐܢܝ ܫܘܬܦܘܝܬ̈ܐ، ܐܢܝ ܗܘܝܐ ܝܢܐ sponsor، ܝܢ ܣܘܦܬܢܐ ܗܘܝܐ ܝܢܐ ܕܗܝ ܦܠܢ ܙܡܪܬܐ. ܒܣ ܙܡܪܬܐ ܦܪܩܐ ܝܠܗ ܒܚܙܝܬܘܢ ܐܝ trails. Director ܡܢܝ ܝܠܗ، ܙܡܪܐ ܡܢܝ ܝܠܗ، ܡܘܣܝܩܝ ܡܢܝ ܝܠܗ، ܡܘܠܚܡܐ، ܐܢܝ cameraman ܡܢܝ ܝܠܗ. ܒܚܙܝܬܘܢ ܚܘܬܐ ܒܟܬܒܐ ܝܢܐ ܒܘܬ ܠܫܢܐ Syriac language. ܐܝܐ ܒܐ. ܐܢܐ ܠܐ ܝܘܢ ܒܚܫܒܐ ܐܢܝ ܙܡܪ̈ܐ ܕܝܢ ܐܗܐ ܡܢܕܝ ܝܕܥܝܘܢ ܡܢ ܩܕܡ ܥܕܢܐ. ܠܘܡܐ ܡܬܚ ܠܗ ܕܐܢܝ producer، ܐܢܝ ܟܬܝܒ̈ܬܐ ܕܝܢܐ ܒܐܢܝ trails ܝܩܪܝ ܠܗ، ܐܢܝ line ܕܟܬܝܒ̈ܬܐ ܝܬܐ ܡܢ ܒܬܪ ܙܡܪܬܐ ܦܪܩ ܠܗ، ܝܡܬܝ ܠܗܘܢ ܡܚ. ܚܙܝܬ ܓܘ ܚܕܟܡܐ ܡܢܗ ܠܫܢܐ ܕܦܝܫܐ ܝܠܗ ܟܬܝܒܐ ܥܠ ܫܘܫܐ ܕܚܙܘܐ، ܐܢܐ ܕܝܕܝ ܥܒܕܘܢ ܗܕܟܐ، ܣܒܒ ܡܢܐ ܬܪܕܘܠܐ ܒܪܩܘܒܠ ܐܢܐ ܓܫܘܩܢ، ܒܓܢܝ ܓܫܘܩܢ ܠܡܢܐ، ܝܥܢܝ ܓܫܘܩܢ ܠܪܩܝܬܐ ܕܐܬܘܪ، ܫܘܫܐ ܕܚܙܘܐ ܕܝܠܗ ܩܡ ܦܬܝ، ܒܚܙܝܬܘܢ ܓܘ ܚܕ ܡܢ ܕܐܢܝ trails ܒܟܬܒܐ ܝܢܐ Syriac language. ܟܠ ܐܝܡܢ ܒܚܙܝܐ ܝܘܢ ܐܟܐ ܒܣܘܪܝܐ، ܝܥܢܝ ܩܝܡܐ ܕܥܒܕܐ ܝܘܢ. ܝܥܢܝ ܥܒܪܢ ܓܘ ܚܕ ܟܪܒܐ ܪܒܐ ܓܘܪܐ. ܐܝܢܐ ܡܘܕܝ ܦܝܕܐ، ܗܪ ܚܘܫ ܟܪܒܐ. ܡܢܝ ܒܫܡܥܐ ܝܠܗ ܠܕܐܗܐ ܡܪܬܝܢܘܬܐ، ܐܢܐ ܢܨܝܚܬܐ ܕܐܚܢܢ ܐܘܡܬܢܝ̈ܐ، ܕܝܘܚ ܛܠܝܒܐ ܡܢ ܕܐܢܝ ܙܡܪ̈ܢ ܘܙܡܪ̈ܬܢ، ܥܒܪܝ ܡܢ ܕܐܢܝ مسائل ܡܢܚܦܢ̈ܐ. ܚܕ ܙܡܪܬܐ ܒܐܬܝܐ ܝܘܬ ܒܫܡܥܐ ܝܘܬ ܠܗ، ܚܕ ܙܡܪܬܐ ܓܢܒܪܬܐ، ܣܘܕܢܬܐ، ܚܒܪ̈ܢܐ ܓܘܗ ܓܢܒܪ̈ܐ، ܒܘܬ ܐܘܡܬܢ، ܝܢ ܒܘܬ ܢܫܐ ܝܠܗ ܘܕܟܪܐ ܕܢܦܝܠܐ ܒܚܘܒܐ ܡܢ ܚܒܪܬܗ، ܚܒܪܗ. ܝܥܢܝ ܠܒܘܟ ܡܩܘܕܐ، ܠܒܘܟ ܟܬܟܘܬܐ ܝܠܗ، ܡܢ ܕܐܗܐ ܙܠܘܡܝܐ ܕܒܐܬܝܐ ܝܠܗ ܠܚܕ ܡܢ ܕܐܢܝ ܡܘܚܒ̈ܐ. ܓܘ ܕܗܘ ܚܘܒܐ ܘ relationship ܕܝܗ. ܐܝܢܐ ܒܐܬܝܐ ܝܘܬ، ܝܥܢܝ ܕܡܥܬ ܥܝܢܘܟ ܒܨܠܝܐ ܝܢܐ ܕܐܢܝ ܚܒܪ̈ܢܐ. ܐܝܢܐ ܒܐܬܝܐ ܝܘܬ reels ܒܓܫܘܪܐ Syriac language. ܝܠܐ. Syriac language، ܡܘܕܝ language ܝܠܗ؟ ܩܡܘ ܐܢܝ ܙܡܪ̈ܐ ܓܢܒܪ̈ܐ ܕܐܘܡܬܢ ܡܢܚܦܝ ܠܗ ܓܢܝܗܝ ܒܕܐܢܝ ܟܬܝܒ̈ܬܐ؟ So pay attention ܠܕܐܢܝ producer ܕܐܢܝ ܙܡܪ̈ܝܬܘܟܘܢ. ܡܢ ܩܕܡ release ܥܒܕܝ ܠܗ، ܡܬܝ ܠܗ ܠYouTube ܝܢ ܫܕܪܝ ܠܗ ܩܐ ܐܢܫ̈ܐ ܕܘܟܢ̈ܐ ܐܚܪ̈ܢܐ، ܟܠ ܙܡܪܬܐ ܓܫܩܘܢ ܥܠܗ. ܓܫܩܘܢ ܠܕܐܢܝ ܟܬܝܒ̈ܬܐ ܕܒܐܬܝܐ ܒܬܪܗ. ܚܙܝܬܘܢ ܐܝܬܢ ܚܠܛܐ ܓܘܗ؟ ܠܐ ܐܚܬܘܢ ܓܘ studio ܙܡܪܝܬܘܢ ܙܡܪܬܐ ܘܝܐ ܐܠܗܐ ܪܝܡܝܬܘܢ ܡܢ ܬܡܐ، ܐܢ مسائل ܐܚܪ̈ܢܐ ܫܒܩܝܬܘܢ ܠܗ ܒܐܝܕܐ ܕܐܢ producer، ܐܢ production company ܕܝܠܗ ܡܟܡܘܠܐ ܝܢܐ ܙܡܪ̈ܐ ܩܐ ܕܝܗ. ܚܕܟܡܐ ܡܣܘܡ ܒܠܐ، pay attention. ܠܐ ܝܬܘܢ ܒܝܕܥܝܐ ܟܡܐ ܡܢ ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ ܐܫܘܪ ܡܣܩܘܕܐ ܝܬܘܢ ܕܐܢܝ ܟܬܝܒ̈ܬܘܟܘܢ؟ ܩܨܐ ܚܕ ܙܡܪܐ ܘܙܡܪܐ ܦܝܫܐ ܝܢܐ ܒܙܡܪ̈ܝܬܐ ܓܢܒܪ̈ܐ ܐܘܡܬܢܝ̈ܐ. ܟܠܗ مسائل ܡܚܪܘܒܐ ܝܢܐ، ܟܠܗ ܙܡܪܬܐ ܐܝܟ ܕܐܡܪܚ ܒܪܚܫܐ ܝܠܗ ܒܘܫ، ܐܝܡܢ ܒܚܙܝܐ ܝܘܚ ܐܗܐ Syriac language ܟܬܝܒܬܐ. ܣܒܒ ܕܐܢܝ ܐܚܘܢܘ̈ܬܐ ܚܬܘ̈ܬܐ ܡܘܚܒ̈ܐ، ܐܝܩܪܐ ܓܘܪܐ ܐܝܬܠܢ ܩܐ ܟܠܗ، ܣܒܒ ܐܢܝ ܙܡܪ̈ܐ ܙܡܪ̈ܝܬܢ ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ، ܒܫܪܝܪܘܬܐ ܫܩܝܠ ܠܗܘܢ ܚܕ ܓܪܐ ܪܒܐ ܓܘܪܐ ܒܚܡܝܬܐ ܕܐܝܬܘܬܢ، ܚܡܝܬܐ ܕܫܡܢ ܐܫܘܪܝܐ، ܡܪܘܚܬܐ ܕܐܘܡܬܢܝܘܬܐ ܒܕܐܢܝ ܙܡܪ̈ܐ ܒܣܝܡ̈ܐ ܕܝܢܐ ܠܚܕ ܕܪܓܐ ܥܠܝܐ. ܐܝܢܐ ܡܬܚܐ ܟܠ مسائل ܡܚܪܘܒܐ ܝܢܐ، ܐܝܡܢ ܒܐܬܝܐ ܝܠܗ ܠܫܢܐ ܕܦܝܫܐ ܝܠܗ ܚܙܝܐ ܟܬܝܒܐ ܥܠ ܫܘܫܐ ܕܚܙܘܐ، Syriac language. ܐܠܗܐ ܒܬ ܟܪܒ ܡܢܘܟܘܢ. ܥܕܢܐ ܕܐܠܗܐ ܨܠܐ ܠܗ ܓܘ ܒܒܠ، ܐܝ ܕܐܡܝܪܘܢ ܩܐ ܕܝܘܟܘܢ ܪܒܐ ܓܗ̈ܐ، ܐܡܝܪܗ ܚܕ ܥܡܐ ܚܕ ܠܫܢܐ. ܐܝܡܢ ܐܠܗܐ ܘܡܠܐܟ̈ܗ ܨܠܐ ܠܗܘܢ ܓܘ ܒܒܠ، ܒܒ ܐܠܘ، ܝܥܢܝ ܬܪܥܐ ܕܥܠܝܐ، ܐܡܝܪܗ ܚܕ ܥܡܐ ܚܕ ܠܫܢܐ. ܡܘܕܝ ܦܫܩܘܢ ܠܗ ܩܐ ܕܝܗ ܡܣܐ؟ ܚܕ ܥܡܐ ܝܢ ܚܕ ܐܘܡܬܐ ܝܗܘܐ ܒܗܝ ܥܕܢܐ، ܓܘ ܫܪܝܬܐ ܕܒܪܝܬܐ، ܚܕ ܥܡܐ ܚܕ ܠܫܢܐ. ܡܘܕܝ ܠܫܢܐ ܝܗܘܐ؟ ܗܘ ܠܫܢܐ ܕܐܠܗܐ ܗܡܙܡ ܠܗ ܒܝܗ، ܡܫܝܚܐ ܗܡܙܡ ܠܗ ܒܝܗ، ܐܢܐ apostles ܕܝܗ، ܐܢܐ ܬܠܡܝ̈ܕܐ ܕܝܗ ܗܡܙܡ ܠܫܢܐ. ܢܘܟܪ̈ܝܐ ܡܘܬܒ ܠܗܘܢ ܐܗܐ ܫܡܐ ܡܢܚܦܢܐ ܓܢܓܙܢܐ ܕAramaic. ܠܘܟܢ ܗܘܐ ܐܗܐ ܠܫܢܐ ܐܬܘܪܝܐ، ܫܡܐ ܐܫܘܪܝܐ ܒܕܐܗܐ ܚܒܪܐ ܕAramaic، ܝܢ infidels، ܟܦܘܪ̈ܐ، ܝܢ foreigners. ܠܐ، ܐܠܗܐ ܒܗܘ ܠܫܢܐ ܓܢܗ ܗܡܙܘܡܐ ܝܠܗ. ܡܗܕܐ ܝܠܗ ܒܐܡܪܐ ܚܕ ܥܡܐ ܚܕ ܠܫܢܐ. ܡܘܕܝ ܥܡܐ ܝܗܘܐ ܬܡܐ؟ ܥܡܐ ܐܫܘܪܝܐ. ܕܐܡܝܪܗ ܐܫܘܪ̈ܝܐ ܝܢܐ ܒܪܝܐ ܕܐܝܕܝ، ܓܒܝܠܬܐ ܕܐܝܕܝ، my handiwork. ܩܐ ܐܝܣܪ̈ܐܝܠܝܐ ܡܨܪ̈ܝܐ ܩܪܝܐ ܝܠܗ ܛܝܦܝ، ܛܝܦܝ، ܡܢ ܕܐܢܝ ܫܡܢ̈ܐ ܐܚܪ̈ܢܐ. ܐܝܢܐ ܐܝܡܢ ܒܐܬܝܐ ܝܠܗ ܠܐܫܘܪ̈ܝܐ، ܒܐܡܪܐ ܐܫܘܪ̈ܝܐ ܓܒܝܠܬܐ ܕܐܝܕܝ، ܝܢ ܦܘܠܚܢܐ ܕܐܝܕܝ، my handiwork. ܓܘ ܚܕܟܡܐ Bibles ܒܠܫܢܐ ܐܢܓܠܣܢܝܐ، ܓܘ ܪܒܐ ܡܢܗ ܚܙܝܬ ܒܐܡܪܐ ܝܠܗ Assyrians, my creation. ܝܥܢܝ ܐܚܢܢ ܐܬܘܪ̈ܝܐ ܦܝܫܐ ܝܘܚ create ܥܒܝܕܐ ܒܐܝܕܐ ܕܐܠܗܐ. So ܫܡܐ ܕܠܫܢܐ ܝܗܘܐ ܠܫܢܐ ܐܫܘܪܝܐ. ܐܫܘܪ ܐܠܗܐ، ܠܫܢܗ ܝܗܘܐ ܠܫܢܐ ܐܫܘܪܝܐ. ܘܐܬܝܐ ܝܠܗ ܓܘܗ ܬܫܥܝܬܐ ܫܡܐ ܐܫܘܪܝܐ. ܓܫܩܘܢ ܠܗܘܢ ܐܢܐ ܐܬܘܬ̈ܐ ܨܨܐ ܕܐܒܗ̈ܬܐ. ܒܬ ܚܙܝܬܘܢ ܚܒܪܐ ܕSyriac، ܚܙܝܬܘܢ ܚܒܪܐ ܕAramaic، ܗܝܟ ܥܕܢܐ. ܐܡܝܢܐܝܬ ܝܠܗ اللغة الآشورية، ܠܫܢܐ ܐܫܘܪܝܐ، ܠܫܢܐ ܐܫܘܪܝܐ. ܐܬܐ ܠܗܘܢ ܐܢܐ ܝܗܘܕܝ̈ܐ، ܝܗܘܕܝ̈ܐ ܕܦܠܛ ܠܗܘܢ ܡܢ ܐܘܡܬܐ ܐܫܘܪܝܬܐ. ܥܕܢܐ ܕܐܫܘܪܝܐ ܐܝܬ ܗܘܐ ܓܘ ܐܝܬܘܬܐ، ܠܝܬ ܗܘܐ ܠܐ ܐܝܣܪ̈ܐܝܠܝܐ، ܠܐ ܝܗܘܕܝ̈ܐ، ܠܐ ܥܒܪ̈ܝܐ، أصلاً ܚܕܪܬ ܗܘܐ ܠܗ ܟܠ ܕܘܢܝܐ، ܠܐ ܝܗܘܐ ܚܙܝܬ ܗܘܐ ܚܕ ܝܗܘܕܝܐ، ܝܢ ܚܕ ܐܝܣܪܐܝܠܝܐ، ܝܢ ܚܕ ܥܘܪܝܐ ܓܘ ܐܝܬܘܬܐ. ܐܢܐ ܦܠܛ ܠܗܘܢ ܡܢ ܚܨܐ ܕܒܒܢ ܐܒܪܗܡ، ܕܝܗܘܐ ܐܬܘܪܝܐ. ܓܘ ܐܘܪܝܬܐ ܕܟܬܝܒܐ ܝܢܐ ܐܒܪܗܡ the Assyrian، ܢܡܪܘܕ the Assyrian. ܪܒܐ ܚܕܐ ܡܢ ܕܐܢܝ ܡܣܠܐ. ܐܚܟܝ ܢܝܫܐ ܝܠܗ ܩܕ ܗܘ ܠܫܢܐ ܕܐܠܗܐ ܗܘܡܙܡ ܒܝܗ ܝܠܗ ܠܫܢܐ ܕܓܢܗ. ܚܕ ܥܡܐ، ܚܕ ܠܫܢܐ. So، ܐܢܐ ܚܒܪ̈ܢܐ ܕAramaic ܘSyriac، ܐܢܐ ܡܐܝܟܐ ܦܠܛ ܠܗܘܢ؟ ܐܢܐ ܢܘܟܪ̈ܝܐ ܦܠܛܐ ܠܗܘܢ ܩܐ ܐܚܟܝ ܡܣܠܝ ܗܘܘ ܠܗ ܠܫܢܐ ܐܬܘܪܝܐ. So ܪܒܐ ܓܗ̈ܐ ܒܬܢܝܐ ܝܠܗ ܗܡܙܡܝܬܝ. Pay attention، ܐܚܬܘܢ ܙܡܪ̈ܐ ܘܙܡܪ̈ܝܬܐ، ܝܢ ܐܚܬܘܢ artist، ܓܪܫܢ̈ܐ ܫܟܠܐ، ܨܝܪ̈ܐ، ܟܠ ܐܢܐ ܕܝܢܐ ܓܘ ܕܐܗܐ ܚܩܠܐ الفنون الجميلة، ܝܥܢܝ ܐܡܢ̈ܐ ܫܦܝܪ̈ܐ. ܐܝܕܢ، ܐܝܡܢ produce ܥܒܕܬܘܢ ܚܕ ܠܘܚܐ، ܚܕ ܕܒܩܐ، ܚܕ video، ܚܕ movie، ܠܫܢܐ ܐܬܘܪܝܐ ܦܝܫ ܠܗ ܡܘܦܠܚܐ؟ ܗܕܟܐ ܒܚܒܪ̈ܢܐ ܓܘܪ̈ܐ ܘܓܪ̈ܙܐ ܟܬܝܒܐ Assyrian language. ܡܚܒܝܬܘܢ، ܡܚܦܝܬܘܢ ܡܢ ܕܐܗܐ ܫܡܐ ܕܐܘܡܬܘܟܘܢ؟ ܠܐ ܝܘܢ ܒܚܫܒܐ. ܐܚܟܝ ܐܝܐ ܥܒܪܐ ܝܠܗ ܡܢ ܪܫܘܟܘܢ، ܣܒܒ ܠܐ ܝܬܘܢ ܡܣܘܡܐ ܒܠܐ ܐܢܐ producer، ܐܢܐ production company، ܐܢܐ trails ܕܝܢܐ ܒܟܬܒܐ ܒܚܘܬܡܐ ܙܡܪ̈ܐ ܕܝܘܟܘܢ. ܚܕܟܡܐ ܡܣܘܡ ܒܠܐ ܒܘܬ ܚܘܒܐ ܕܐܠܗܐ. ܣܒܒ ܐܚܢܢ ܐܫܘܪ̈ܝܐ ܬܘܠܩ ܟܠ ܡܢܕܝ. ܬܘܠܩ ܠܢ ܫܡܢ ܐܫܘܪܝܐ، ܬܘܠܩ ܠܢ ܐܬܪܢ، ܠܩܕ ܕܐܗܐ ܕܘܢܝܐ ܦܝܫܐ ܝܢܐ ܡܚܝܐ ܠܐܘܡܬܐ ܐܫܘܪܝܬܐ ܐܢܐ ܟܡܐ ܕܪ̈ܐ. ܣܒܒ ܐܢܐ ܕܝܢܐ، ܐܢܐ ܫܘܠܢ̈ܐ ܥܒܕܐ ܒܝܕܥܝܐ ܝܢܐ ܐܘܡܬܐ ܐܫܘܪܝܬܐ it was the first nation، ܐܘܡܬܐ ܩܕܡܝܬܐ ܠܦܬܐ ܕܐܗܐ ܒܪܝܬܐ، ܒܪܝܬܐ ܒܐܝܕܐ ܕܐܠܗܐ ܒܓܢܗ. ܟܐ ܒܚܠܝ ܒܝܢ. ܚܕܟܡܐ ܟܐ ܒܚܠܝ ܒܫܘܦܪܐ ܕܐܬܘܪ̈ܝܐ. ܚܕܟܡܐ ܟܐ ܣܢܝ ܠܢ ܣܒܒ ܟܐ ܐܡܪܝ ܐܚܬܘܢ ܐܒܗ̈ܬܘܟܘܢ ܣܓܕܝ ܗܘܘ ܠܚܕ ܐܠܗܐ ܕܚܢܦܘܬܐ. ܚܕܟܡܐ ܒܚܠܝ ܒܕܐܗܐ ܙܝܪܢܓܘܬܐ، ܐܗܐ ܠܒܝܒܘܬܐ ܐܝܬܢ ܓܘ ܐܫܘܪ̈ܝܐ، ܓܘܢܩ̈ܐ ܕܐܫܘܪ̈ܝܐ ܘܚܡ̈ܬܐ ܕܐܫܘܪ̈ܝܐ ܕܝܢܐ ܒܒܐ ܕܒܒܝܗܝ ܡܘܝܐ ܩܡ ܥܝܢܝܗܝ ܓܘ ܦܠܫܐ ܒܡܬܚܐ ܕܫܢ̈ܐ ܕܥܒܪ. ܒܚܝܠܘܬܝܗܝ ܝܠܗ ܣܒܒ ܦܪܝܫܐ. ܐܝܢܐ ܐܚܢܢ ܓܪܓ ܥܒܪܚ ܡܢ ܕܐܗܐ. ܐܚܢܢ ܡܣܡܚ ܒܠܐ ܠܓܢܢ، ܥܠ ܠܫܢܢ ܐܫܘܪܝܐ، ܥܠ ܐܘܡܬܢ ܐܫܘܪܝܬܐ، ܥܠ ܗܝܝܘܬܢ، identity، national identity ܕܝܢ، ܠܐ ܝܐܟܠܘ ܡܢ ܐܝܕܐ ܕܝܗܘܐ ܡܬܚܐ ܕܕܪܐ ܕܥܒܪ. We have to come back, reclaim، ܥܒܕܚ ܠܗܘܢ ܐܢܐ ܩܕܘܫ ܩܘܕܫܐ ܕܐܘܡܬܐ ܐܫܘܪܝܬܐ. ܗܡܙܡܚ ܒܕܐܗܐ ܚܒܪܐ ܕܣܪܝܟ. ܝܡܢ ܚܕ ܛܘܦܣܐ. ܗܠܒܬ ܝܗܒܠܝ ܛܘܦܣܐ ܩܐ ܕܝܘܟܘܢ ܐܢܐ ܙܡܪ̈ܐ ܘܙܡܪ̈ܝܬܐ ܐܢܐ video ܕܝܢܐ ܦܠܛܐ. ܡܢ ܩܕܡ ܚܕܟܡܐ ܫܒܘܥ̈ܐ ܗܘܐ، ܩܪܢ ܩܕ ܠܐ ܥܒܪܢ ܡܢ ܥܠ ܕܐܢܐ ܡܛܥܢܘܝܬ̈ܐ. ܟܘܪܐܦܣܩܘܦܐ ܥܡܢܘܐܝܠ ܝܘܚܢܢ، ܟܠܢ ܝܕܥܚ ܠܗ، ܒܡܬܚܐ ܕܐܢܐ ܫܢ̈ܐ ܐܚܪ̈ܝܐ ܗܘܐ ܠܗ ܟܗܢܐ ܕܥܘܡܪܐ ܕܣܗܕ̈ܐ ܓܘ ܣܡܝܠܐ، ܥܘܡܪܐ ܚܕܬܐ، ܥܕܢܐ ܕܚܣܝܐ ܕܐܠܗܐ ܩܕܝܫܘܬܗ ܡܪܝ ܥܕܢܚܐ ܪܒܝܥܝܐ، ܥܘܡܪܐ ܡܘܒܢܝ ܠܗܘܢ ܓܘ ܡܬܐ ܕܣܡܝܠܐ، ܡܘܬܒ ܠܗ ܫܡܗ ܥܘܡܪܐ ܕܣܗܕ̈ܐ. ܐܘܐ ܐܚܘܢܢ ܟܘܪܐܦܣܩܘܦܐ ܗܕܝܐ ܝܠܗ ܥܡܢܘܐܝܠ ܝܘܚܢܢ، ܪܒܐ ܨܦܝܝ ܝܕܥܢ ܠܗ. ܐܝܡܢ ܕܐܢܐ ܩܐ ܓܗܐ ܩܕܡܝܬܐ ܕܥܪܝ ܠܐܬܪܐ ܕܐܒܗ̈ܬܐ ܣܘܚܒܪܐ ܠܝ ܐܢܐ ܦܢܝܬ̈ܐ، ܡܢܝ ܗܘܐ ܓܘ ܪܕܝܬܐ، ܚܫܠܢ ܠܐܪܒܝܠ، ܘܕܥܪܢ ܡܢ ܐܪܒܝܠ ܓܘ ܪܕܝܬܐ ܡܢܝ ܗܘܐ. ܚܠܝ ܠܗ ܦܝܫܠܢ ܓܘ ܛܘܪܐ ܬܠܓܐ ܥܡܘܪܐ ܘܐܛܡܒܝܠ ܐܨܠܐ ܠܐ ܗܘܐ ܒܝܪܐ، ܛܪܝ ܗܘܐ ܓܘ ܕܐܢܐ ܗܝ ܓܘ ܠܘܪܚܬܐ. ܚܕ ܠܝܠܐ ܕܡܚܠܢ ܓܘ ܚܕ ܒܝܬܐ ܕܐܬܘܪ̈ܝܐ ܐܝܟܐ ܗܘܐ ܓܘ ܥܩܪܐ. ܐܘ ܐܚܘܢܢ ܡܢܝ ܗܘܐ. ܪܒܐ ܨܦܝܝ ܝܕܥܢ ܠܗ. ܚܕ ܓܘܢܩܐ ܪܒܐ ܟܫܝܪܐ، ܚܕ ܓܘܢܩܐ ܐܘܡܬܢܝܐ، ܥܕܬܢܐܝܬ، ܐܘܡܬܢܐܝܬ ܘܦܘܠܝܛܝܩܐܝܬ. ܓܘ ܕܐܗܐ ܡܪܡܝܬܐ ܕܝܠܗ ܝܗܒܐ ܓܘ ܡܕܝܢܬܐ ܕܓܢܝܒܐ، ܝܗܘܐ ܒܣܝܩܘܡܐ ܕܐܗܐ ܝܪܚܐ ܕܬܡܘܙ ܓܘܗ، 19 ܒܝܪܚܐ ܕܬܡܘܙ، July 19. ܐܗܐ ܫܘܬܐܣܐ ܕܙܕܩܐ ܐܢܫܝܐ، ܙܓܪܘܣ، ܝܗܒܠܬܐ ܝܗܘܐ ܚܕ conference، ܚܕ ܠܘܡܕܐ ܓܘ ܡܕܝܢܬܐ ܕܓܢܝܒܐ، ܬܚܘܬ ܕܐܗܐ ܫܡܐ: Peace and Coexistence Under Iraqi Constitution، مؤتمر السلام والتعايش تحت الدستور العراقي. ܬܪܓܡܬܗ ܠܠܫܢܐ ܐܬܘܪܝܐ ܝܠܗ ܠܘܡܕܐ ܕܫܠܡܐ ܘܚܝܘܬܐ ܬܚܘܬ ܛܠܐ ܕܩܢܘܢ ܫܬܐܣܬܐ ܕܥܝܪܩ، constitution ܕܥܝܪܩ. ܒܚܙܝܬܘܢ ܓܘ ܥܝܪܩ ܗܝܟ ܥܕܢܐ ܠܐ ܝܠܗ ܗܘܝܐ ܫܠܡܐ ܘܐܘܝܘܬܐ ܒܕܐܢܐ ܐܡܘ̈ܬܐ ܕܝܢܐ ܒܚܝܐ ܓܘ ܥܝܪܩ. ܗܡܫܐ ܢܪܬܘܬܐ ܗܘܝܬܐ ܝܠܗ ܒܝܠܗ. ܐܢܐ ܢܘܟܪ̈ܝܐ، ܢܪܬܘܬܐ ܒܪܝܘܢܐ. So ܐܗܐ ܐܚܘܢܢ ܟܘܪܐܦܣܩܘܦܐ ܡܢܘܐܝܠ ܝܘܚܢܐ، ܗܪ ܒܫܪܬ ܗܡܙܡܬܗ، ܚܙܝ ܡܘܕܝ ܝܠܗ ܒܐܡܪܐ. ܪܒܐ ܡܘܟܪܒܝ ܠܗ. صوت. ܐܗܐ ܕܐܡܪ صوت، ܣܪܓܘܢ ܠܚܘܫ ܟܪܒ. ܒܐܡܪܐ ܝܠܗ الكلدان، السريان، ܒܐܡܪܐ السيد رئيس الجلسة، ܒܠܫܢܐ ܥܪܒܝܐ ܗܡܙܡ ܠܗ ܬܡܐ، ܠܐ ܒܠܫܢܐ ܐܬܘܪܝܐ. السيد رئيس الجلسة، السيدات والسادة، الكلدان، السريان، الآشوريون في العراق، وجميعهم مسيحيون، سأشير إليهم اختصارا بالسريان. ليش؟ ܗܪ ܬܡܐ ܡܘܚܒܐ ܝܠܗ ܐܘܡܬܐ ܐܫܘܪܝܬܐ، ܡܘܚܒܐ ܝܠܗ ܐܘܡܬܐ ܐܫܘܪܝܬܐ. ܒܐܡܪܐ ܝܠܗ ܡܝܩܪܐ ܬܓܒܪܢܐ ܕܐܗܐ ܓܡܥܝܬܐ. ܡܝܩܪܐ ܡܝܩܪܬܐ ܫܪܟܢܐ ܓܘ ܕܗܝ ܓܡܥܝܬܐ. ܟܠܕܝ̈ܐ، ܣܘܪ̈ܝܢܝܐ، ܐܫܘܪ̈ܝܐ، ܠܐܟܐ ܥܒܝܕܢ ܝܠܗ ܬܠܬܐ ܐܡܘ̈ܬܐ. ܬܠܬܐ، three nations. ܒܐܡܪܐ ܡܘܬܝܠܗ ܠܡܕ، الكلدان، السريان، الآشوريون في العراق، ܘܟܠ ܝܢܐ ܡܫܝܚܝ̈ܐ. ܒܬܪܝ ܩܫܝܬ̈ܐ ܐܡܝܪܗ ܝܠܗ ܐܢܐ ܓܘ ܕܐܗܐ ܡܪܡܝܬܐ ܕܝܝ، ܓܘ ܕܐܗܐ lecture ܕܝܝ، ܥܠ ܛܠܘܢܬܐ ܕܐܢܝ ܐܡܘ̈ܬܐ ܒܩܪܢ ܠܗܘܢ ܫܡܐ ܕالسريان. ليش؟ ܩܡܘ؟ ܡܓܕ ܕܐܡܪ ܗܘܐ ܐܢܝ كلدان، السريان، الآشوريون ܟܠܗ ܒܢܝ̈ ܚܕ ܐܘܡܬܐ ܝܢܐ، ܫܡܗ ܐܨܠܝܐ ܝܠܗ Assyrians، آشوريين، ܘܐܢܐ refer to ܕܝܢܐ ܥܠ ܛܠܘܢܬܐ ܐܢܝ ܫܡܢ̈ܐ الآشوريين. ܟܡܐ ܣܘܕܢܬܐ، ܟܡܐ ܫܦܝܪܬܐ ܒܬ ܗܘܝܐ ܗܘܐ. ܡܘ ܩܝܡܐ ܡܚܝ ܗܘܐ ܠܗ، ܡܚܦܝ ܗܘܐ ܠܗ، ܐܢܝ ܕܝܬܐ. ܐܢܝ ܕܝܢܐ ܐܬܝܐ ܣܒܒ ܙܘܕܐ ܦܦܪ̈ܐ، ܠܐ ܦܪܡܝ ܠܗ ܦܘܠܚܐ ܦܝܫܐ ܕܪܝܐ ܓܘ ܐܘܡܬܢ ܚܘܬ ܕܐܢܝ ܬܠܬܐ ܫܡܢ̈ܐ. ܐܝܢܐ ܐܗܐ ܟܘܪܐܦܣܩܘܦܐ، ܩܫܝܫܐ ܡܢܘܐܝܠ ܝܘܚܢܐ، ܓܪܓ ܐܡܪ ܠܗ ܫܪܝܪܘܬܐ ܕܐܠܗܐ. ܣܒܒ ܗܘ ܦܠܚܐ ܝܠܗ ܩܐ ܕܗܘ ܐܠܗܐ، ܐܝܟ ܩܫܝܫܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܫܘܪ̈ܝܐ. ܒܬܪ ܗܕܐ ܒܪܚܫܐ ܝܠܗ ܗܡܙܡܝܬ̈ܗ. ܗܡܙܡܝܬ̈ܗ ܪܒܐ ܫܦܝܪ̈ܐ ܝܢܐ. ܒܐܡܪܐ ܝܠܗ ܡܘ ܫܘܚܠܦ̈ܐ ܓܪܓ، ܡܘܕ amendment ܓܪܓ ܦܝܫܝ ܡܘܙܝܕܐ ܥܠ constitution ܕܥܝܪܩ، ܩܕ ܐܢܐ ܥܡܐ ܦܪܝܫܐ ܓܘ ܥܝܪܩ ܕܒܚܝܐ ܬܡܐ ܗܘܝ ܓܘ ܫܝܢܐ ܘܫܠܡܐ، ܫܘܝܐ، ܚܘܬ ܩܢܘܢ، ܐܢ ܩܢܘܢ ܫܬܐܣܬܐ ܕܥܝܪܩ. ܡܚܫܘܚܐ ܝܠܗ ܐܪܒܥܐ ܡܚܫܚܝܬ̈ܐ. ܩܕܡܝܬܐ ܕܟܠ ܒܐܡܪܐ ܝܠܗ ܦܬܓܡܐ ܕ12، Article 12 ܓܘ constitution ܕܥܝܪܩ ܕܝܠܗ ܐܣܝܪܐ ܒܒܝܕܩ ܕܐܬܪܐ ܕܥܝܪܩ. ܒܐܡܪܐ ܒܝܕܩ ܕܥܝܪܩ ܕܩܕܡ ܒܪܡܙܐ ܝܠܗ ܠܡܫܠܡܢܘܬܐ. ܐܝܢܐ ܓܘ constitution ܕܥܝܪܩ ܟܬܝܒܐ ܝܢܐ: العلم العراقي يجب أن يرمز إلى مكونات الشعب العراقي. ܐܢ ܩܪܝܬܘܢ constitution، ܩܢܘܢ ܫܬܐܣܬܐ ܕܥܝܪܩ، ܠܐ ܗܘ ܕܐܚܢܢ ܦܠܚ ܠܢ ܥܠܘܗ ܓܘ State Department. ܣܒܒ ܐܢܐ ܝܘܢ ܗܘܐ ܚܕ ܡܢ ܕܐܢܝ ܦܪ̈ܨܘܦܐ ܥܕܢܐ ܕGeorge W. Bush ܩܪܝܢ ܝܗܘܐ ܓܘ State Department، ܬܡܐ ܝܗܘܐ ܐܢܐ ܓܒܐ ܕܥܝܪܩܝܐ ܐܝܬ ܗܘܐ، ܡܢ ܐܫܘܪ̈ܝܐ ܐܚܟܝ ܐܚܢܢ ܝܘܚ ܗܘܐ ܬܡܐ. ܦܠܚܐ ܝܘܚ ܗܘܐ ܬܡܐ ܩܐ ܟܬܒܚ ܗܘܐ ܠܗ constitution ܚܕܬܐ ܕܥܝܪܩ. ܐܝܐ ܡܢ ܩܕܡ ܨܕܡ ܚܣܝܢ ܢܦܠ ܗܘܐ. ܚܕ constitution ܪܒܐ ܫܦܝܪܐ، ܪܒܐ ܣܝܡܐ، الحقوق القومية للآشوريين ܓܗ ܦܝܫܝ ܗܘܘ ܢܛܝܪ̈ܐ ܠܒܘܬ constitution ܥܝܪܩ. ܘܗܪ ܐܝܐ constitution ܢܘܒܠܢ ܓܘ ܓܡܥܝܬܐ ܫܩܠܝܬܘܬܐ ܓܘ ܠܢܕܢ، ܓܘ ܕܗܘ مؤتمر المعارضة العراقية. ܝܗܘܐ ܬܠܬܐ ܐܪܒܥܐ ܝܪ̈ܚܐ ܡܢ ܩܕܡ ܫܘܠܛܢܐ ܕܨܕܡ ܦܐܫ ܡܘܦܠܐ. ܐܢܐ ܓܒ̈ܐ المعارضة العراقية، ܐܢܐ ܓܒ̈ܐ ܬܡܐ ܟܠܗ، مسعود البرزاني ܬܡܐ ܗܘܐ، نوري المالكي ܬܡܐ ܗܘܐ، ܟܠܗ ܐܢܐ ܓܒ̈ܐ ܕشيعة ܘسنة ܘܬܡܐ ܟܠܗ. ܬܡܐ ܓܘ ܕܗܘ ܠܘܡܕܐ ܡܫܘܪܪ ܗܘܐ ܐܗܐ constitution ܚܕܬܐ ܩܐ ܥܝܪܩ. ܬܡܐ ܒܐܬܘܬ̈ܐ ܪܒܐ ܓܪܘܣܐ ܘܒܠܫܢܐ ܥܪܒܝܐ ܘܦܝܫܐ ܬܪܓܡܐ ܠܫܢܐ ܓܙܐ. ܒܐܡܪܐ ܝܗܘܐ الآشوريين ܓܪܓ، الحقوق القومية للآشوريين ܓܪܓ ܦܝܫܝ ܗܘܘ. ܝܢ ܡܛܠܒ̈ܐ ܐܘܡܬܢܝ̈ܐ، ܩܘܡܢܝ̈ܐ ܕܐܬܘܪ̈ܝܐ ܓܪܓ ܦܝܫܝ ܗܘܘ. ܝܥܢܝ ܒܚܒܪܐ ܐܚܪܢܐ ܗܘ constitution ܦܝܫܠܗ ܗܘܓܝܐ ܥܠܘܗ ܘܟܬܝܒܐ ܘܫܘܚܠܦܐ ܥܠܘܗ، ܓܘ State Department ܗܘ ܩܘܒܠ ܬܡܐ. ܐܗܐ constitution ܕܝܠܗ ܗܕܝܐ ܓܘ ܥܝܪܩ، ܗܘ ܪܒܐ ܪܒܐ ܫܘܚܠܦܐ ܡܝܐ ܓܘܗ، ܡܢ ܕܗܘ ܕܩܕܡܝܐ ܐܚܢܢ ܕܝܘܚ ܗܘܐ ܚܕ ܣܗܡܐ ܡܢ ܗܓܝܬܐ ܥܠܘܗ ܓܘ State Department. ܓܘ ܕܐܗܐ constitution ܕܥܝܪܩ ܗܕܝܐ، ܓܘ ܦܬܓܡܐ ܕ12، ܐܝܐ ܝܠܗ ܫܩܝܠܐ ܡܢ ܕܗܘ constitution ܦܠܝܚܐ ܥܠܘܗ ܒܫܘܠܛܢܐ ܐܡܪܝܟܝܐ. ܬܡܐ ܚܙܝܬܘܢ ܒܐܡܪܐ ܝܢܐ ܩܕ ܓܘ ܐܬܐ ܕܥܝܪܩ، ܓܘ ܒܝܕܩ ܕܥܝܪܩ، ܪܫܡܝܘܬܐ ܦܝܫܐ ܝܗܒܠܬܐ ܩܐ ܟܠ مكون، ܩܐ ܟܠ ܐܢܝ ܐܡܘ̈ܬܐ ܕܒܚܝܐ ܝܢܐ ܓܘ ܥܝܪܩ. ܝܥܢܝ ܚܕ ܣܗܡܐ ܡܢ ܕܗܘ ܒܝܕܩ ܓܪܓ ܗܘܝܐ ܗܘܐ ܚܕ ܢܝܫܢܩܐ ܕܐܫܘܪ̈ܝܐ، ܚܕ ܢܝܫܢܩܐ ܕܡܫܠܡܢܘܬܐ، ܚܕ ܢܝܫܢܩܐ ܕܬܘܪܟܡܢ، ܩܘܪܕܝܐ، ܘܗܝ ܙܡܪܬܐ ܐܘܡܬܢܝܬܐ national anthem ܕܨܕܐܡ ܡܦܠܚ ܗܘܐ ܠܗ، ܐܝܬ ܗܘܐ ܫܡܐ ܐܫܘܪܝܐ ܓܘܗ. ܘܙܡܪܬܐ ܕnational anthem ܕܥܝܪܩ، ܥܕܢܐ ܕܨܕܐܡ ܚܣܝܢ، ܐܝܬ ܗܘܐ ܫܡܐ ܕܐܫܘܪ ܓܘܗ. ܓܘ ܕܐܗܐ ܚܕܬܐ، أصلاً ܫܡܐ ܕܐܫܘܪ ܡܢܕܝ ܝܢܐ ܡܢ ܬܡܐ ܫܩܝܠܘ ܠܗ. ܝܥܢܝ ܥܕܢܐ ܕܨܕܐܡ ܚܣܝܢ، national anthem، ܝܥܢܝ ܙܡܪܬܐ ܐܘܡܬܢܝܬܐ ܪܫܡܝܬܐ ܕܥܝܪܩ، ܡܘܕܘܝܐ ܒܫܡܐ ܕܐܫܘܪ ܓܘܗ. ܐܘ ܕܗܕܝܐ أصلاً ܠܝܬ ܗܝܟ ܡܢܕܝ ܓܘܗ. ܐܦܢ ܓܘ constitution ܕܥܝܪܩ ܟܬܝܒܬܐ ܝܠܗ ܓܘ ܦܬܓܡܐ ܕ12، article 12، أن العلم العراقي يجب أن يرمز إلى مكونات الشعب العراقي. ܒܐܡܪܐ ܝܠܗ: ولكن العلم المعتمد هو علم عروبي إسلامي يعكس التمييز والإقصاء بحق الأقليات. ܪܒܝ ܩܫܐ ܟܘܪܐܦܣܩܘܦܐ ܥܡܢܘܐܝܠ ܝܘܚܢܢ ܒܐܡܪܐ. ܐܗܐ ܡܐܡܪܐ ܕܝܗ ܪܒܐ ܫܦܝܪܐ، ܪܒܐ ܣܘܕܢܐ ܝܠܗ. ܒܬܪ ܗܕܐ ܡܚܫܘܚܐ ܝܠܗ، ܝܥܢܝ ܟܠܢܐܝܬ ܡܚܫܘܚܐ ܝܠܗ ܩܕ ܒܝܕܩ ܕܥܝܪܩ ܦܝܫܐ ܫܘܚܠܦܬܐ. ܣܒܒ ܒܝܕܩ ܕܥܝܪܩ ܝܠܗ لا إله إلا الله وإسلام، ܟܠ ܟܬܝܒܐ ܥܠܘܗ ܬܡܐ. ܝܠܗ ܚܕ ܒܝܕܩ ܕܐܣܠܡܝܐ ܓܘ ܥܝܪܩ. ܐܢ ܡܢܕܝܢ̈ܐ ܐܚܪ̈ܢܐ ܕܒܛܠܒܐ ܝܠܗ ܦܝܫܝ ܫܘܚܠܦܐ ܓܘ constitution ܥܝܪܩ، ܝܠܗ ܩܕ preamble ܕܥܝܪܩ، ܝܥܢܝ preamble ܕܝܒܓܐ ܩܠܐ ܥܪܒܝܐ، ܕܝܒܓܐ، preamble، ܥܘܬܕܐ ܕconstitution ܕܥܝܪܩ، ܓܪܓ ܦܐܫ ܫܘܚܠܦܐ. ܣܒܒ ܓܘܗ ܚܙܝܬܘܢ ܒܪܡܙܐ ܝܢܐ ܠܩܛܠܐ ܕܨܕܐܡ ܚܣܝܢ ܥܒܝܕܐ ܝܠܗ ܥܠ ܩܘܪܕܝܐ، ܩܛܠܐ، ܐܢܝ massacre ܕܝܢܐ ܗܘܝܐ ܓܘ ܥܝܪܩ، ܫܡܗ ܦܝܫܐ ܡܘܕܟܪܐ. ܫܒܘܩ ܡܢ ܦܪܡܢ ܕܣܡܝܠܐ ܘܦܪܡܢ ܕܡܬܐ ܕܣܘܪܝܐ. ܐܝܐ ܒܕܥܒܪ ܐܚܢܢ ܓܘ ܕܐܢܝ ܓܒ̈ܐ ܦܘܠܝܛܝܩܝ̈ܐ ܐܡܝܢܐܝܬ ܛܠܝܒܐ ܝܘܚ ܩܕ ܓܘ ܕܐܗܐ ܕܝܒܓܐ ܐܢ ܐܝܬܢ ܫܡܢ̈ܐ ܕܐܢܝ ܐܡܘ̈ܬܐ ܙܠܘܡܝ̈ܐ ܕܝܠܗ ܐܬܝܐ ܐܠܗ، ܫܡܐ ܕܐܬܘܪ̈ܝܐ ܦܝܫܝ ܡܘܪܩܐ. ܐܝܢܐ disregard ܥܒܝܕܐ ܝܢܐ ܐܢܐ ܡܛܠܒ̈ܐ ܕܝܢ ܒܕܥܒܪ. So، ܩܫܐ ܥܡܢܘܐܝܠ ܝܘܚܢܢ ܒܛܠܒܐ ܝܠܗ ܩܕ ܗܝ ܕܝܒܓܐ ܝܢ preamble دستور بما يزيل التهميش والتمييز بين المكونات العراقية الدينية والأثنية، ويحقق لهم جميعا المواطنة المتساوية. ܒܛܠܒܐ ܝܠܗ ܩܕ ܫܘܝܘܬܐ ܒܪܒܪܘܬܐ ܗܘܝܐ ܠܟܠ قوميات، ܐܢܝ ܐܡܘ̈ܬܐ ܕܝܢܐ ܒܚܝܐ ܓܘ ܥܝܪܩ. ܪܡܙܬܐ ܦܝܫܐ ܥܒܝܕܬܐ ܠܩܛܠܐ ܐܢܝ ܓܘܢܚ̈ܐ ܕܝܢܐ ܐܬܝܐ ܐܠܗ ܓܘ ܐܬܪܐ ܕܥܝܪܩ ܒܡܬܚܐ ܕܕܘܪ ܕܥܒܪ. ܐܝ ܕܣܦܐ ܡܫܚܬܐ ܝܠܗ. ܕܬܪܝ، مراجعة وتعديل وإلغاء التشريعات والقوانين التي تعكس أيضا التمييز والتهميش، وعلى سبيل المثال لا الحصر، أسلمة القاصرين. ܠܐܟܐ ܪܒܝ ܩܫܐ ܩܐ ܕܐܗܐ Zagros conference ܓܘ ܓܢܝܒܐ، ܐܡܪ ܠܗ ܐܘܦ ܙܐ ܟܠ ܐܢܝ ܩܢܘܢ̈ܐ، ܐܢܝ ܢܡܘܣ̈ܐ ܦܝܫܐ ܝܢܐ ܦܣܝܩܐ ܓܘ ܥܝܪܩ ܕܪܩܘܒܠ ܡܫܝܚܝ̈ܐ. ܒܚܙܝܬܘܢ ܓܘ constitution ܥܝܪܩ ܟܬܝܒܐ ܝܢܐ ܩܕ ܕܝܡܘܩܪܛܝܐ، ܕܝܡܘܩܪܛܝܘܬܐ ܝܢ ܡܝܬܪܐ ܟܢܫܐ ܝܠܗ ܚܕ ܡܢܕܝ ܒܢܝܬܝܐ ܩܐ ܫܘܠܛܢܐ ܕܥܝܪܩ. ܨܠܬ ܐܠܬܚ ܡܢܗ ܚܕ ܬܪܝ ܒܢܕ̈ܐ ܐܚܪ̈ܢܐ ܒܡܥܢܐ الإسلام هو دين، ܝܥܢܝ الإسلام ܝܠܗ ܕܝܢܐ ܪܫܡܝܐ ܕܥܝܪܩ. ܐܝ ܡܘ ܕܝܡܘܩܪܛܝܐ، ܕܝܡܘܩܪܛܝܐ. ܐܝܓܗ ܚܕ ܚܒܪܐ ܐܚܪܢܐ ܓܗܐ ܩܪܚ ܠܗ. ܝܥܢܝ contradictions، ܪܒܐ ܡܢܗ contradiction، ܝܥܢܝ ܚܕ ܡܐܡܪܐ ܝܠܗ ܕܪܩܘܒܠ ܕܗܘ ܡܐܡܪܐ ܕܒܬܪ ܡܢܗ ܝܢ ܡܢ ܩܕܡ ܡܢܗ. So ܪܒܝ ܩܫܐ ܥܡܢܘܐܝܠ ܝܘܚܢܢ ܒܛܠܒܐ ܝܠܗ ܩܕ ܐܢܝ ܩܢܘܢ̈ܐ ܕܠܐ ܝܢܐ ܒܕܒܩܐ ܡܘܕܠܐ ܦܝܫܝ ܪܘܦܐ ܠܒܕܪ ܡܢ constitution ܥܝܪܩ. ܬܠܬܐ، مراجعة المناهج المدرسية وإزالة ما تضم من إساءات والتشويه وإقصاء وإلغاء بحق الأقليات. ܐܢܝ ܟܬܒ̈ܐ ܕܦܝܫܝ ܡܘܩܪܝܐ ܓܘ ܡܕܪ̈ܫܝܬܐ ܕܥܝܪܩ، ܐܝܬܢ ܬܒܐ ܪܒܐ ܒܨܘܪܝܬܐ ܕܪܩܘܒܠ ܕܐܢܝ مكونات، ܐܢܝ ܥܡܐ ܐܚܪ̈ܢܐ ܕܝܢܐ ܒܚܝܐ ܫܒܘܩ ܡܢ ܥܪܒܝܐ. ܥܝܪܩ، ܥܪܒܝܐ ܡܣܠܐ ܒܘܚܒܘܚܐ ܝܢܐ ܩܐ ܓܢܗ. ܐܝܢܐ ܐܝ ܚܙܝܬܘܢ ܓܘ ܕܐܢܝ ܟܬܒ̈ܐ ܕܡܩܪܝ ܠܗܘܢ ܓܘ ܡܕܪ̈ܫܝܬܐ ܕܥܝܪܩ، ܪܒܐ ܠܩܐ، ܪܒܐ ܟܪܒܐ ܒܟܬܒܐ ܝܢܐ ܕܪܩܘܒܠ ܩܘܪܕܝܐ ܝܢܐ، ܐܫܘܪܝܐ ܝܢܐ، ܬܘܪܟܡܢܝܐ ܝܢܐ، ܝܥܢܝ ܐܡܘܬ̈ܐ ܐܚܪ̈ܢܐ. ܪܒܝ ܩܫܐ ܡܪܝ ܝܘܚܢܢ ܐܡܪܐ ܐܢܝ ܕܓܓ ܦܝܫܝ ܫܘܚܠܦܐ. ܕܐܪܒܥܐ، ܐܡܪܐ إصدار تشريعات وتطبيق ممارسات تخلق الفضاء مجتمعيا يتعرف ويعترف بالأقليات ويحترمها ويعتبرها قيمة وطنية. ܕܬܐܣܪ نترجم لها. ܐܢܐ ܙܠܡ ܠܐ ܦܠܛ ܪܫܐ ܡܢ ܕܐܢܐ ܚܒܪ̈ܢܐ ܓܘܪ̈ܐ ܕܝܢܐ ܡܦܠܘܚܐ ܠܐܟܐ. ܒܚܫܒܢ ܗܕܟܐ ܝܠܗ ܐܡܪܐ مطلب ܕܪܒܝ ܩܫܐ. ܐܡܪܐ ܝܠܗ ܓܪܓ ܒܪܝ ܚܕܟܡܐ ܢܡܘܣܐ، ܩܢܘܢܐ ܚܕܬܐ، ܩܕ ܫܘܠܛܢܐ ܕܥܝܪܩ ܡܘܕܐ ܒܐܝܬܘܬܐ ܕܐܢܝ minorities ܒܩܪܝܐ ܝܠܗ، ܐܢܝ أقليات ܒܩܪܝܐ ܝܠܗ، ܘܡܬܝܬܐ ܕܐܝܩܪܐ ܗܘܝܐ ܥܠܗ، ܘܦܝܫܐ ܚܫܝܒܐ ܚܕ ܡܢܕܝ ܛܝܡܢܐ ܓܘ ܐܬܪܐ ܕܥܝܪܩ. ܐܝ، ܡܘܕ ܥܪܒܝܐ ܡܫܠܡܢܐ ܐܗܐ ܡܢܕܝ ܒܩܒܠ؟ ܩܕ ܩܒܠܝ ܩܕ ܓܘ ܥܝܪܩ ܐܝܬܢ ܥܪܒܝܐ، ܐܝܢܐ ܐܝܬܢ ܐܡܘܬ̈ܐ ܐܚܪ̈ܢܐ، ܐܝܩܪܐ ܦܐܫ ܡܘܬܒܐ ܥܠܗ، ܘܦܝܫܝ ܚܫܝܒܐ ܩܕ ܐܢܝ مكونات، ܐܢܝ ܐܡܘܬ̈ܐ ܐܚܪ̈ܢܐ، ܝܢܐ ܚܕ ܡܢܕܝ ܛܝܡܢܐ ܓܘ ܐܬܪܐ ܕܥܝܪܩ. ܣܒܒ civilization، حضارة، ܓܘ ܥܝܪܩ، ܓܘ ܐܬܪܐ ܕܒܕܢܢ ܫܘܪܝܬܐ ܝܠܗ. ܐܝ ܕܗܝܪܬܐ ܕܐܠܗܐ ܕܐܢܐ ܡܚܘܬܝ ܗܘܐ ܠܗ ܩܐ ܥܡܐ ܐܫܘܪܝܐ ܒܕܢܢ. ܕܚܡܫܐ، ܐܡܪܐ ܫܩܠܚ ܠܗ ܐܗܐ ܟܢܝܘܬܐ ܦܘܠܝܛܝܩܝܬܐ ܓܘ ܐܩܠܝܡܐ ܕܩܘܪܕܝܐ، كردستان ܒܩܪܝܐ ܝܠܗ، ܩܙܝܡܘܢ ܚܝܘܬܐ ܬܡܐ ܒܝܠ ܕܐܢܝ ܐܡܘܬ̈ܐ ܟܡܐ ܣܠܡܬ ܝܠܗ، ܟܡܐ ܚܘܒܢ̈ܐ ܝܢܐ، ܟܡܐ ܡܫܬܐܠܢ̈ܐ ܕܦܝܫܢ ܝܗܒܐ ܩܐ ܐܫܘܪܝܐ، ܩܐ ܬܘܪܟܡܢ، ܩܐ ܥܪܒܝܐ. ܐܡܪܐ كردستان ܥܒܕܚ ܠܗ ܚܕ ܛܘܦܣܐ ܩܐ ܟܠܗ ܥܝܪܩ، ܩܕ ܫܘܠܛܢܐ ܥܡܐ ܥܝܪܩܝܐ ܓܫܩ ܠܕܐܗܐ ܫܘܠܛܢܐ ܕكردستان، ܕܝܠܗ ܚܕ ܪܫܢܘܬܐ ܕܒܝܬܘܬܐ ܕܡܝܩܪܐ ܡܣܥܘܕ ܒܪܙܢܝ، ܥܒܕ ܠܗ ܚܕ ܛܘܦܣܐ ܩܐ ܚܝܘܬܐ ܦܘܠܝܛܝܩܝܬܐ ܓܘ ܟܠܗ ܥܝܪܩ. ܗܝܪܘܢܐ ܕܐܡܐ ܩܡܐ ܣܙܓܪ ܡܢ ܕܐܗܐ. ܝܥܢܝ ܐܗܐ ܚܝܘܬܐ ܕܫܒܒܢ ܩܘܪܕܝܐ ܒܚܝܐ ܝܢܐ ܥܡ ܐܫܘܪܝܐ ܘܬܘܪܟܡܢ، ܡܨ ܡܕܒܩܬ ܠܗ ܡܢ ܚܝܘܬܐ ܕܐܫܘܪܝܐ ܘܬܘܪܟܡܢ ܘܩܘܪܕܝܐ ܕܝܢܐ ܒܚܝܐ ܓܘ ܕܐܢܝ states ܐܚܪ̈ܢܐ، ܓܘ Central Iraq and Southern Iraq. ܘܛܠܬ ܥܪܒܝܐ ܕܝܢܐ شيعة، ܕܝܢܐ سنة، ܐܝܢܐ ܠܐ ܡܨ ܡܕܒܩܬ ܠܗ. So ܪܒܝ ܩܫܐ ܒܛܠܒܐ ܝܠܗ ܩܕ ܐܘܦ ܐܗܐ مسألة ܦܝܫܐ ܢܦܠܬܐ ܓܘ ܥܝܪܩ. الاستفادة من تجربة إقليم كردستان والبناء عليها وتطويرها من حيث إصدار قانون خاص بحقوق الأقليات. ܐܘܦ ܝܫܘܥ. ܒܚܬܡܐ ܠܗܡܙܡܬܐ ܐܡܪܐ ܝܠܗ ܗܘ ܡܐܡܪܐ ܐܚܪܝܐ ܒܝܢ ܩܪܢܐ. حصر شؤون الأقليات بوزارة الأوقاف والشؤون الدينية هو انتقاص من هوية هذه الأقليات من خلال حصرها بهوية دينية فقط، بينما هويتهم السريان، ܐܝܐ ܒܐ، السريان مثلا هي هوية قومية لغوية ثقافية أيضا. ܠܐܟܐ مسألة ܠܦ ܡܚܪܘܒܐ ܝܠܗ. ܐܗܐ ܩܫܐ ܓܢܒܪܐ، ܛܝܕ ܡܢ ܚܕܬܐ، ܐܗܐ ܐܚܘܢܢ ܝܕܝܕܐ. ܒܚܘܬܡܐ ܕܗܡܙܡܬܗ ܒܐܡܪܐ ܝܠܗ ܩܕ ܐܢܝ أقليات ܐܚܪ̈ܢܐ ܕܝܢܐ ܡܚܘܨܪܐ، ܩܕ وزارة الأوقاف، ܐܘ ܘܙܝܪܘܬܐ ܕendowment ܝܩܪܐ ܠܗ ܒܠܫܢܐ endowment، ܝܢ وزارة الأوقاف والشؤون الدينية، ܒܐܡܪܐ ܐܢܝ أقليات ܟܠ ܕܪܝܐ ܝܢܐ ܬܚܘܬ ܢܛܘܪܘܬܐ ܕܐܗܐ ܘܙܝܪܘܬܐ ܥܕܬܢܝܬܐ، أوقاف وشؤون الدينية. ܒܐܡܪܐ ܒܕܐܗܐ ܐܘܪܚܐ ܫܘܠܛܢܐ ܕܥܝܪܩ، ܝܢ ܥܡܐ ܥܝܪܩܝܐ ܡܒܨܘܪܐ ܝܠܗ ܡܢ ܛܝܡܐ ܕܐܫܘܪ̈ܝܐ ܝܢܐ، ܒܩܪܝܐ ܠܟܠ ܣܘܪܝܢ، ܡܒܨܘܪܐ ܝܠܗ ܡܢ ܛܝܡܐ ܕܝܗܝ. ܒܐܡܪܐ ܟܕ ܣܘܪܝܢ، ܐܗܐ ܚܒܪܐ ܣܘܪܝܢ ܝܠܗ هوية، ܝܠܗ identity ܩܘܡܢܝܬܐ، ܠܫܢܝܬܐ، ܕܝܘܠܦܢܐ ܩܐ ܕܐܢܝ ܣܘܪܝܢ. ܝܥܢܝ ܚܒܪܐ ܣܘܪܝܢ ܥܒܕܘ ܠܗ ܫܡܢ ܩܘܡܢܝܐ، ܫܡܐ ܕܠܫܢܢ، ܫܡܐ ܕܡܪܕܘܬܢ ܝܢ ܣܦܪܝܘܬܐ ܕܝܢ. ܒܫܪܝܬܐ مثلا ܡܚܪܘܒܐ ܝܠܗ ܒܚܘܬܡܐ، ܡܢ ܩܕܡ ܐܡܪ ܠܗ وشكرا لحسن استماعكم. ܒܫܪܝܬܐ مثلا ܡܚܪܘܒܐ ܝܠܗ ܒܚܘܬܡܐ، أصلا ܗܪ ܚܕ ܓܗܐ ܟܣܝܚܘ ܝܠܗ ܫܡܐ ܐܫܘܪܝܐ. ܗܐ ܒܣܝܡܐ ܪܒܝ ܩܫܐ ܕܐܢܝ ܡܢܗܪܝܬ̈ܐ ܥܒܝܪ̈ܐ ܒܘܬ constitution ܕعراق، ܐܝܢܐ ܬܟܠܐ ܕܐܗܐ ܡܢܚܦܬܐ ܠܐ ܥܒܕ ܗܘܐ ܠܗ ܩܐ الكلدان والسريان والآشوريين. ܐܢܐ ܟܠ ܕܦܫܢ ܦܘܕܪܐ ܒܩܪܢ ܗܘܐ ܣܘܪܝܢ، ܘܐܢܐ ܗܡܙܡܬܝ ܝܠܗ ܗܕܟܐ. ܐܗܐ ܠܐ ܡܨܐ ܡܘ ܐܡܪܢ، ܩܐ ܕܐܢܝ ܝܠܝܦ̈ܐ، ܐܢܝ ܐܢܫ̈ܐ ܝܠܝܦ̈ܐ ܓܘ ܐܘܡܬܢ، ܐܢܝ ܣܦܪ̈ܝܐ، ܐܢܝ ܡܪܡܝܬ̈ܐ ܕܝܢܐ ܝܗܒܠܐ ܓܘ ܢܘܟܪ̈ܝܐ، ܐܡܝܢܐܝܬ ܫܡܐ ܣܘܪܝܐ ܡܦܠܘܚܐ ܝܢܐ. ܐܝܐ ܐܪܡܝܐ ܟܐ ܐܡܪܚ ܠܗ، ܠܐ ܛܪܛܡܚ ܥܠܘܗ، ܣܒܒ ܐܝܬ ܠܗ ܚܕ عادة ܓܘ ܥܕܬܢ، ܓܘ ܟܠ ܐܘܡܬܐ. ܐܝܢܐ ܐܢܝ ܫܡܢ̈ܐ ܐܚܪܢܐ، ܩܕ ܐܢܝ ܬܠܬܐ ܫܡܢ̈ܐ ܥܕܬܢܝ̈ܐ، الكلدان، السريان، الآثوريين، ܐܢܝ ܝܢܐ ܫܡܢ̈ܐ ܥܕܬܢܝ̈ܐ. ܘܒܚܪܬܐ آثوريين ܝܠܗ ܫܡܐ ܥܕܬܢܝܐ. ܐܢܝ ܥܪ̈ܒܝܐ ܓܘ عراق، ܓܘ ܕܪܐ ܕ20، ܩܕ ܡܩܝ ܗܘܘ ܠܩܐ ܠܫܡܢ ܐܫܘܪܝܐ، ܠܐ ܣܪܝ ܗܘܘ ܠܢ ܒܐܒܗܬܢ ܩܕܡܝ̈ܐ، ܩܕ ܠܐ ܐܡܪܝ ܗܘܘ ܐܢܝ ܝܢܐ ܒܢܘܢ̈ܐ ܕܐܫܘܪܝܐ ܩܕܡܝ̈ܐ، ܫܡܐ ܕܐܫܘܪܝܢ ܥܒܕ ܠܗܘܢ ثاء، ܬܠܬܐ ܦܦܐ ܡܘܬܝ ܠܗܘܢ ܡܢ ܓܒܐ ܕܬܠܬܐ ܫܝܢ. ܩܡ ܩܢ الآثوريين. ܟܠܕܢ ܝܠܗ ܚܕ ܫܡܐ ܥܕܬܢܝܐ. ܣܘܪܝܢ ܝܠܗ ܚܕ ܫܡܐ ܥܕܬܢܝܐ. So apparently ܪܒܝ ܩܫܐ ܟܘܪܐܦܣܩܘܦܐ ܡܪܝ ܝܘܚܢܢ ܣܙܓܘܪܐ ܝܠܗ ܡܢ ܕܐܗܐ ܫܡܐ. ܐܗܐ ܫܡܐ ܕܫܫܠܬܐ ܡܢ ܓܒܐ ܕܐܡܪ ܗܘܐ كلدان السريان الآشوريين. ܐܝܐ ܠܡܕ ܠܐ ܡܦܠܚ ܗܘܐ ܠܗ ܓܘ ܕܐܢܝ ܬܪܝ ܫܡܢ̈ܐ ܩܕܡܝ̈ܐ. ܠܐ ܩܪܝ ܗܘܐ ܠܗܘܢ الكلدان السريان الآشوريين. ܗܝ ܥܕܢܐ ܥܒܕܢ ܠܗ ܬܠܬܐ قوميات. ܐܝܢܐ ܐܡܪ ܗܘܐ كلدان سريان الآشوريين، ܡܥܢܝܐ ܟܠܕܝ̈ܐ ܘܣܘܪ̈ܝܢܝܐ ܝܢܐ ܐܫܘܪ̈ܝܐ. ܐܝܐ ܡܬܩܒܠܢܬܐ ܝܗܘܐ. ܡܚ ܗܘܐ ܠܗ ܟܦܐ، ܚܕ ܠܗ ܟܦܐ ܡܚ ܗܘܐ ܠܗ ܩܫܐ. ܘܐܗܐ ܪܒܝ ܩܫܐ ܝܕܥ ܠܗ ܡܢ مسألة. ܣܒܒ ܐܢܐ ܩܪܝܢ ܟܬܝܒ̈ܬܗ ܓܢܒܪ̈ܐ ܕܝܠܗ ܗܡܙܘܡܐ ܕܪܩܘܒܠ ܕܐܗܐ ܫܡܐ ܕܟܠܕܢ، ܕܪܩܘܒܠ ܕܐܗܐ ܣܘܪܝܢ، ܐܗܐ ܫܡܐ ܫܫܠܬܐ. ܚܕܟܡܐ ܟܬܝܒ̈ܬܐ، ܚܕܟܡܐ ܡܢ ܚܙܝܬܘܢ ܓܘ ܡܓܠܬ ܒܕܢܪܐ، ܛܘܝܐ ܚܕܘܐ. ܐܝܢܐ ܐܕܝܐ ܠܐ ܡܕܥ ܗܘܝܬܐ ܩܐ ܡܚܙܝܬܐ ܕܓܢܗ ܝܠܗ ܗܘܝܬܐ ܬܡܐ، ܝܢ ܠܐ ܡܚܫܒܢ ܡܘܬܝܢܐ ܚܝܠܐ ܥܠܘܗ. ܠܐ، ܒܨܒܝܢܐ ܓܢܗ ܐܢ مسألة ܐܡܝܪܐ ܝܠܗ. So ܩܐ ܕܐܝܐ ܐܢܐ ܪܒܐ ܓܗ̈ܐ ܐܡܪܢ ܐܝܐ ܒܗ ܝܘܡܐ ܕܚܕܒܫܒܐ ܚܙܐ ܠܘܟܘܢ ܓܘ ܡܪܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܥܒܕ ܠܗܘܢ ܙܘܝܚܐ ܕܝܘܡܐ ܕܢܘܣܪܕܠ. ܣܒܒ ܝܘܡܐ ܕܚܕܒܫܒܐ ܕܥܒܪ ܝܗܘܐ festival، ܐܚܢܢ ܩܪܚ ܠܗ ܡܘܣܪܕܐ، ܡܘܣܪܕܠ، ܡܘܣܪܕܐ ܩܪܚ ܠܗ. ܐܝܢܐ ܫܡܐ ܐܨܠܝܐ ܕܝܗ ܠܐ ܝܠܗ ܫܪܐ ܒܡܝܡ، ܝܠܗ ܢܘ، ܒܢܘܢ، ܢܘܣܪܕܠ. ܐܗܐ festival ܐܕܝܢ ܓܘ ܕܐܗܐ ܟܬܒܐ ܚܕܬܐ ܟܬܝܒܐ ܒܕܝܗ ܚܕܟܡܐ ܡܠܘܐ ܪܒܐ ܓܡܝܪܐ. ܝܗܘܐ ܚܕ ܡܢ festival، ܚܕ ܡܢ ܥܐܕܐ ܕܐܒܗܬܢ ܩܕܡܝ̈ܐ. ܐܝܘܐ، ܟܐ ܟܬܒܝ ܗܘܘ ܠܗ ܚܕ ܫܡܐ ܕܡܘܙܝ ܝܢ ܬܡܘܙ. ܐܬܘܪ̈ܝܐ ܩܕܡܝ̈ܐ ܐܝܬ ܗܘܐ ܠܗܘܢ ܚܕ festival، ܙܘܝܚܐ ܝܗܘܐ ܠܗ، ܟܐ ܩܪܝ ܗܘܘ ܠܗ ܥܐܕܐ ܕܕܡܘܙܝ ܝܢ ܬܡܘܙ. ܕܡܘܙܝ. ܒܚܙܝܬܘܢ ܬܪܝ ܡܢ ܡܠܟ̈ܐ ܕܐܬܘܪ̈ܝܐ ܐܗܐ ܫܡܐ ܕܬܡܘܙ ܡܘܬܒܢܐ ܓܘ ܟܘܢܝܐ ܫܡܗ. ܚܕ ܡܢܗ ܝܗܘܐ ܕܡܘܙܝ ܒܝܬ ܟܘܐ، ܘܐܚܪܢܐ ܝܗܘܐ ܕܡܘܙܬ ܒܝܬ ܬܒܝܪܐ. ܒܝܬ ܬܒܝܪܐ. ܒܝܬ ܬܒܝܪܐ ܝܗܘܐ ܫܡܐ ܕܚܕ college ܓܘ ܚܕ ܡܬܐ ܥܠܠ ܡܢ ܢܝܢܘܐ. ܐܢܝ ܫܗܙܕ̈ܐ ܕܒܝܬܐ ܡܠܟܝܐ، ܒܢܘܢ̈ܐ ܕܡܠܟܐ، ܘܒܢܬ̈ܐ، ܟܐ ܫܕܪܝ ܗܘܘ ܠܗܘܢ ܠܕܐܗܐ ܟܠܝܬܐ، ܐܗܐ college، ܓܘ ܚܕ ܡܬܐ ܕܫܡܗ ܝܗܘܐ ܒܝܬ ܬܒܝܪܐ، ܝܢ ܒܝܬ ܬܪܒܝܬ. ܬܡܐ ܒܪܬܓܐ، prince، ܗܘ ܕܫܩܠ ܗܘܐ ܠܗ ܫܘܦܐ ܕܒܒܗ، ܝܢ ܒܒܗ ܡܢܝܚ ܗܘܐ، ܬܡܐ ܟܐ ܦܝܫܝ ܗܘܘ ܡܘܩܪܝܐ ܙܕܘܥܬܐ ܡܢ ܐܠܗܐ، ܟܐ ܡܠܦܝ ܗܘܘ ܠܗ ܕܐܟܝ ܡܫܠܛܢܝ ܠܗ ܒܝܬ ܢܗܪܝܢ، ܝܢ ܡܬܐ ܕܐܫܘܪ، ܓܘ ܡܘܕ ܬܘܪܩܠܐ ܒܬ ܥܒܪܝ، ܕܐܟܝ ܡܕܪܙܝ ܠܗܘܢ ܬܘܪܩܠܐ، ܝܢ ܕܐܟܝ ܓܠܒܝ ܐܠܗ ܣܘܩܝܐ. ܓܘ ܕܐܗܐ ܒܝܬ ܬܒܝܪܐ ܫܡܗ ܗܘܐ. ܝܥܢܝ ܒܝܬܐ ܕܡܪܕܘܬܐ، ܝܥܢܝ ܒܝܬܐ ܕܬܪܒܝܬ. ܫܡܐ ܕܐܘܐ ܡܠܟܐ ܝܗܘܐ ܕܡܘܙܕ ܝܢ ܬܡܘܙ ܒܝܬ ܬܒܝܪܐ. ܗܘ ܐܚܪܢܐ ܩܪܐ ܠܝ ܗܘܐ ܕܡܘܙܕ ܒܝܬ ܟܘܐ. ܐܗܐ ܬܡܘܙܕ ܒܝܬ ܟܘܐ ܥܒܝܕܐ ܝܠܗ ܫܘܠܛܢܐ ܩܐ 100 ܫܢ̈ܐ. ܗܘ ܕܡܢ ܩܕܡ ܡܢܗ ܕܡܘܙܕ ܬܡܘܙ ܒܝܬ ܬܒܝܪܐ ܟܬܝܒܐ ܝܢܐ ܠܐܟܐ ܥܒܝܕܐ ܝܠܗ ܫܘܠܛܢܐ ܩܐ 36000 ܫܢ̈ܐ. ܟܡܐ ܚܕܟܐ. ܬܟܪܝܬܘܢ ܣܦܪܝܘܬܐ ܐܬܘܪܝܬܐ ܩܕܡܝܬܐ ܒܟܬܒܐ ܝܠܗ ܩܕ ܐܝ ܐܬܝܬܐ ܝܠܗ ܠܫܢܐ ܕܒܝܠ ܪܫ ܝܫܘܥ، ܝܘܢ ܩܪܐ ܠܗܘܢ ܒܪܘܣܘܣ. ܩܕ ܐܝܡܢ ܦܝܫܬܐ ܝܠܗ ܛܠܝܒܬܐ ܡܢܗ ܒܚܕ ܡܢ ܕܐܢܝ ܡܠܟ̈ܐ ܕܝܘܢܝ̈ܐ ܬܡܐ ܓܘ ܒܒܠ ܟܐ ܚܝܐ ܗܘܐ. ܐܒܗ̈ܬܘܟ ܟܡܐ ܫܢ̈ܐ ܚܝܐ ܝܢܐ ܓܘ ܕܐܗܐ ܐܬܪܐ؟ ܐܡܪܐ ܝܠܗ ܐܒܗ̈ܬܝ ܚܝܐ ܝܢܐ ܓܘ ܕܐܗܐ ܐܬܪܐ ܐܢܝ 432 ܐܠܦ̈ܐ ܫܢ̈ܐ. ܚܙܝܡܘܢ ܐܢܝ ܒܪܝܬܐ ܕܗܕܝܐ، James Webb Telescope، ܕܗܘܡܙܡ ܠܢ ܒܘܬ ܕܝܗ ܓܘ ܚܘܪܙܢ ܕܥܒܪ. ܗܕܝܐ ܡܕܘܥܐ ܝܢܐ ܩܕ ܐܢܝ ܒܗܪܐ ܕܐܢܝ ܣܗܪ̈ܐ، ܐܢܝ ܡܠܒܫ̈ܐ ܕܝܢܐ ܫܩܝܠܗ ܫܟܠܐ، ܗܕܝܐ ܝܠܗ ܡܛܝܐ ܠܒܪܢܫܘܬܐ ܕܝܠܗ ܓܘ ܐܠܦܬܐ ܕܐܗܐ ܒܪܝܬܐ ܕܝܢ. ܡܥܢܝܐ ܐܢܝ ܣܗܪ̈ܐ ܘܐܢܝ ܡܠܒܫ̈ܐ، galaxies، ܐܗܐ ܒܗܪܐ ܗܘܝܐ ܝܠܗ ܒܐܘܪܚܗ ܒܐܬܝܐ، ܐܢܝ 13 ܒܠܝܘܢ ܘܦܠܓܐ ܫܢ̈ܐ، ܗܠ ܕܝܠܗ ܡܛܝܐ ܥܝܢܐ ܕܒܪܢܫܐ ܗܕܝܐ ܒܚܙܝܐ ܝܠܗ ܒܐܘܪܚܐ ܕJames Webb ܣܛܪܐ. ܒܚܒܪܐ ܐܚܪܢܐ، ܐܢܝ ܒܪܝܬܐ ܕܐܠܗܐ ܐܬܝܐ ܝܢܐ ܠܐܝܬܘܬܐ ܡܢ ܩܕܡ 13 ܒܠܝܘܢ ܫܢ̈ܐ، 13 ܒܠܝܘܢ ܘܦܠܓܐ ܫܢ̈ܐ. ܡܬܒ number 1، 3، 13، ܡܬܒ 12 ܣܝܦܪ̈ܐ ܒܬܪܗ. ܕܗܘܐ ܝܢܐ 1 ܬܪܝܠܝܘܢ. ܡܬܒ ܬܫܥܐ ܣܝܦܪ̈ܐ ܗܘܐ ܝܢܐ ܒܠܝܘܢ̈ܐ. 13 ܒܠܝܘܢ̈ܐ، ܡܢ 13 ܒܠܝܘܢ ܫܢ̈ܐ ܡܢ ܩܕܡ ܗܕܝܐ، ܐܗܐ ܦܠܝܛܐ ܕܐܪܥܐ ܦܝܫܐ ܝܠܗ ܒܪܝܐ ܒܐܠܗܐ، ܘܐܢܝ ܦܠܝܛ̈ܐ ܐܚܪ̈ܢܐ ܕܝܢܐ ܗܕܝܐ ܒܗܪܐ ܒܚܙܝܐ، ܐܠܗܐ ܒܐܝ ܥܕܢܐ، ܒܫܪܝܬܐ ܕܟܠ ܡܢܕܝ ܦܝܫܐ ܝܠܗ ܒܪܝܐ. So ܐܘܐ ܒܝܬ ܬܒܝܪܐ ܕܝܠܗ ܥܒܝܕܐ ܡܠܟܘܬܐ ܓܘ ܡܬܐ ܕܐܫܘܪ 36000 ܫܢ̈ܐ، ܠܐ ܝܠܗ ܩܪܝܒܬܐ ܩܐ ܐܒܗ̈ܬܢ ܩܕܡ. ܝܢ ܐܘܐ ܐܚܪܢܐ ܕܝܠܗ ܥܒܝܕܐ ܡܠܟܘܬܐ 100 ܫܢ̈ܐ. ܐܝܢܐ ܕܥܪܚ ܠܕܐܗܐ ܙܘܝܚܐ ܕܡܣܪܕܠ. ܟܠ ܫܢܬܐ ܐܗܐ ܙܘܝܚܐ ܡܘܪܘܢ ܗܘܐ ܓܘ ܣܘܪܓܕܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܢܐ ܛܪܝ ܠܗ. ܒܡܘܕܝ ܐܘܪܚܐ ܝܢܐ ܛܪܝ ܠܗ؟ ܒܨܠܘܬܐ، ܙܘܝܚܐ ܓܘ ܡܪܥܝܬܐ ܕܝܢ، ܒܡܪܝܙܬܐ ܕܡܝ̈ܐ ܚܕ ܠܕܗܘ ܐܚܪܢܐ. ܘܝܕܥܝܬܘܢ ܡܝܩܪܐ ܝܠܗ ܢܘܣܪܕܠ، ܝܥܢܝ ܣܪܕܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ. ܐܗܐ definition ܕܚܒܪܐ ܕܢܘܣܪܕܠ، ܣܪܕܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ ܡܐܝܟܐ ܝܠܗ ܐܬܝܐ؟ ܗܕܟܐ ܒܬܦܩܘ ܐܬܝܐ ܝܠܗ؟ ܠܐ. ܐܝܐ ܐܒܗ̈ܬܢ ܩܕܡܝ̈ܐ، ܐܗܐ ܡܢܕܝ ܪܒܐ ܨܦܝܝ ܝܕܥܝ ܗܘܘ ܠܗ، ܐܝ ܡܙܝܚܝ ܗܘܘ ܠܗ ܝܘܡܐ ܕܢܘܣܪܕܠ، ܡܪܝܙܬܐ ܕܡܝ̈ܐ ܥܠ ܐܪܥܐ، ܥܠ ܥܦܪܐ، ܝܢ ܚܕ ܠܕܗܘ ܐܚܪܢܐ. ܐܗܐ ܒܪܡܙܐ ܝܠܗ ܠܚܕ ܡܢ ܚܝܠܐ ܕܐܠܗܐ، ܚܝܠܐ ܕܬܡܘܙ. ܣܒܒ ܐܠܗܐ ܐܝܬ ܠܗ ܪܒܐ ܚܝܠܐ، ܠܐ ܝܠܗ؟ ܐܝܬ ܠܗ ܪܒܐ ܚܝܠܐ. ܓܘ ܕܐܗܐ ܟܬܒܐ ܕܝܝ ܐܘܐ ܚܕܬܐ، ܡܛܝ ܓܘ ܐܝܕܘܟܘܢ ܗܕܝܐ، ܪܒܐ ܡܢܘܟܘܢ ܩܘܒܠܘܗ ܝܢܐ. ܟܠ ܐܢܝ ܡܣܐ ܗܓܘܝܐ ܝܢܐ ܥܠܗ. ܢܘܣܪܕܠ ܝܢ ܬܡܘܙ، ܐܗܐ ܝܪܚܐ ܕܬܡܘܙ ܕܝܘܚ ܓܘܗ. ܐܗܐ ܚܒܪܐ ܕܬܡܘܙ، ܐܒܗ̈ܬܢ ܡܘܬܒܐ ܝܢܐ ܠܕܐܗܐ ܝܪܚܐ، ܕܐܗܐ ܥܕܢܐ ܕܬܡܘܙ، ܗܘܐ ܠܗ ܡܘܬܐ ܕܬܡܘܙ، ܘܨܠܝܬܗ ܠܫܐܘܠ، ܝܥܢܝ ܓܘ ܥܘܡܩܐ ܕܐܪܥܐ. ܐܠܗܐ ܫܕܘܪܐ ܝܠܗ ܗܘ ܚܝܠܐ ܐܚܪܢܐ، ܐܠܗܐ ܚܝܠܐ ܕܚܘܒܐ. ܥܫܬܪ ܒܨܠܝܐ ܝܠܗ ܬܚܘܬ ܐܪܥܐ، ܒܬܦܩܐ ܝܠܗ ܒܚܬܗ، ܚܬܐ ܕܥܫܬܪ، ܐܗܐ ܚܕ ܚܝܠܐ ܐܚܪܢܐ ܕܐܠܗܐ ܝܗܘܐ، ܡܘܬܒܐ ܫܡܗ، ܚܕ ܫܡܐ ܪܒܐ ܓܘܪܐ ܝܠܗ. ܣܪܓܠܝܠܘܣ، ܚܕ ܫܡܐ ܝܠܗ. ܐܗܐ ܝܗܘܐ ܗܘ ܚܝܠܐ ܕܐܠܗܐ ܕܝܠܗ ܚܟܘܡܐ ܬܚܘܬ ܐܪܥܐ، ܓܘ ܥܘܡܩܐ ܕܐܪܥܐ. ܣܒܒ ܝܕܥܬܘܢ ܬܚܘܬ ܐܪܥܐ، ܐܗܐ ܦܬܐ ܕܐܪܥܐ، ܐܝܬܢ ܚܕ ܕܘܢܝܐ ܐܚܪܬܐ. ܚܕ ܕܘܢܝܐ ܐܚܪܬܐ. ܐܝܬܢ ܡܠܝܘܢ̈ܐ ܕܪܓܒܐ، ܡܠܝܘܢ̈ܐ ܕܚܝܘܬܐ ܬܡܐ ܝܠܗ. ܐܢܐ ܡܢܝ ܝܠܗ ܒܪܝܐ؟ ܘܡܢܝ ܝܕܥ، ܒܠܟܐ ܕܐܝܬܢ ܒܪܢܫܐ ܒܚܝܐ ܬܚܘܬ ܐܪܥܐ. So، ܓܘ ܚܩܝܬܐ ܕܐܬܘܪ̈ܝܐ ܩܕܡܝ̈ܐ ܒܐܡܪܐ ܝܢܐ ܩܕ ܬܡܘܙ، ܐܘܐ ܬܡܘܙ ܝܗܘܐ ܚܝܠܐ ܕܐܠܗܐ ܓܠܒܬܐ ܥܠ ܡܘܬܐ ܒܩܝܡܬܐ ܕܒܪܢܫܐ ܡܢ ܒܝܬ ܩܒܘܪܐ. ܓܘ ܕܐܗܐ ܕܘܢܝܐ ܚܕܬܐ ܕܝܢ ܐܗܐ ܫܘܠܐ ܠܡܢܝ ܒܪܐ ܠܗ؟ ܠܡܪܢ ܝܫܘܥ ܡܫܝܚܐ. ܦܝܫܬܐ ܗܘܐ ܓܙܐ، ܩܛܝܠܐ، ܡܘܬܒܐ ܓܘ ܒܝܬ ܩܒܘܪܐ ܬܚܘܬ ܐܪܥܐ، ܒܬܪ ܬܠܬܐ ܝܘܡܢ̈ܐ ܒܩܝܡܐ ܝܠܗ ܡܢ ܒܝܬ ܩܒܘܪܐ. ܗܪ ܐܗܐ ܝܗܘܐ exactly ܚܩܝܬܐ ܕܬܡܘܙ، ܬܡܘܙ. ܫܡܐ ܕܗܘ ܚܝܠܐ ܕܐܠܗܐ ܝܗܘܐ ܬܡܘܙ. ܐܗܐ ܝܪܚܐ ܕܝܘܚ ܥܒܪܐ ܓܘܗ ܗܕܝܐ، ܦܝܫܐ ܚܕܟܡܐ ܡܢ ܦܪܩܐ ܡܢܗ، ܬܡܘܙ ܝܠܗ. ܘܐܗܐ ܙܘܝܚܐ ܕܢܘܣܪܕܠ ܐܡܝܢܐܝܬ، ܐܡܝܢܐܝܬ ܟܠ ܫܢܬܐ ܩܡ ܓܘ ܝܪܚܐ ܕܬܡܘܙ. ܠܐ ܝܬܘܢ ܒܚܫܒܐ ܐܗܐ ܙܘܝܚܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܙܝܚܝ ܠܗ، ܐܣܝܪܐ ܝܠܗ ܒܬܫܥܝܬܐ ܕܐܒܗ̈ܬܢ ܩܕܡܝ̈ܐ؟ ܩܡܘ ܐܚܢܢ، ܐܚܟܝ ܐܚܢܢ ܐܫܘܪ̈ܝܐ، ܬܒܥܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܟܐ ܢܛܪܚ ܠܗ ܐܗܐ festival، ܐܗܐ ܙܘܝܚܐ، ܘܟܐ ܩܪܚ ܠܗ ܣܪܕܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ؟ ܩܡܘ ܚܕܟܡܐ ܡܪ̈ܥܐ ܕܝܢܐ ܡܕܘܥܐ ܐܗܐ ܡܢܕܝ. ܐܚܟܝ ܒܘܩܪܐ ܟܐ ܡܐܝܟܐ ܫܪܢ. ܐܗܐ ܓܘ ܕܐܗܐ ܟܬܒܐ ܕܝܡܘܬܢ ܬܚܘܬ ܫܡܐ Death and Resurrection، ܝܢ ܡܘܬܐ ܘܩܝܡܬܐ. ܚܕ ܛܘܦܣܐ ܛܒܐ ܝܠܗ ܡܘܬܐ ܕܡܫܝܚܐ ܘܩܝܡܬܗ ܡܢ ܒܝܬ ܩܒܘܪܐ. ܒܐܡܪܐ: God gave mankind an example to follow and a shepherd to guide it to the path of salvation. Jesus Christ, the Son of God, was the shepherd who had to come to the world, take a human form, and die and rise again in order to provide mankind with a living example of the perfection required for salvation. ܐܗܐ ܣܗܡܐ ܕܟܬܒܐ ܫܪܘ ܒܐܡܪܐ ܐܠܗܐ ܝܗܒܐ ܝܠܗ ܩܐ ܒܪܢܫܘܬܐ، mankind، ܚܕ ܛܘܦܣܐ ܛܒܐ ܕܚܕ ܪܥܝܐ، ܩܕ ܐܗܐ ܪܥܝܐ ܡܗܕܝ ܠܗ ܐܘܪܚܐ ܕܦܘܪܩܢܐ. ܡܪܢ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ، ܝܗܘܐ ܗܘ ܪܥܝܐ ܕܐܬܐ ܠܗ ܠܕܘܢܝܐ ܕܝܢ، ܫܩܠ ܠܗ ܨܠܡܐ ܕܒܪܢܫܐ ܥܠ ܓܢܗ، ܡܝܬ ܠܗ ܘܩܝܡ ܠܗ، ܩܕ ܡܚܙܐ ܗܘܐ ܚܕ ܛܘܦܣܐ ܩܐ ܒܪܢܫܘܬܐ، ܩܕ ܒܪܢܫܘܬܐ ܓܪܓ ܡܛܝܐ ܠܕܪܓܐ ܕܟܡܝܠܘܬܐ ܩܐ ܦܘܪܩܢܐ، ܩܐ ܦܘܪܩܢܐ ܕܒܪܢܫܐ ܐܡܪܚ ܠܗ. ܡܘܕܝ ܡܥܢܝܐ ܕܐܝܐ؟ ܝܥܢܝ ܐܠܗܐ ܫܘܕܪ ܠܗ ܒܪܘܢܗ ܝܟܝܢܐ ܝܚܝܕܝܐ، ܥܒܕ ܠܗ ܐܝܟ ܛܘܦܣܐ ܕܪܥܝܐ، ܬܡܘܙܘ. ܣܒܒ ܚܕ ܡܢܕܝ ܝܠܗ ܐܝܬ ܬܡܘܙܘ ܩܪܬ ܠܗ ܬܫܥܝܬܐ ܕܐܒܗ̈ܬܢ، ܐܘܦ ܗܘ ܒܩܪܝܐ ܝܢܐ ܪܥܝܐ ܛܒܐ. ܓܘ ܣܦܪܝܘܬܐ ܥܬܝܩܬܐ ܕܐܘܡܬܢ، ܓܠܓ ܐܢܫ̈ܐ. So ܡܪܢ ܝܫܘܥ ܡܫܝܚܐ ܦܝܫܐ ܫܘܕܪ ܠܐܟܐ ܩܕ ܡܚܙܐ ܗܘܐ ܚܕ ܛܘܦܣܐ ܩܐ ܒܪܢܫܐ، ܩܐ human beings، ܩܕ ܗܘܐ ܪܥܝܐ ܡܗܕܘܝܐ ܐܘܪܚܐ ܕܐܗܐ ܒܪܢܫܘܬܐ ܠܦܘܬ salvation، ܠܦܘܬ ܦܘܪܩܢܐ. ܐܝܡܢ ܩܕ ܐܬܝ ܗܘܐ ܦܘܪܩܢܐ ܩܐ ܕܐܗܐ ܒܪܢܫܐ، ܓܪܓ ܗܘܐ ܚܕ ܒܪܢܫܐ ܟܡܝܠ. ܠܐ ܗܘܐ ܠܗ ܒܨܘܪܘܝܬ̈ܐ ܓܘ characteristic ܕܝܗ، ܓܘ ܕܝܠܝܬ̈ܐ ܕܝܗ. ܒܐܡܪܐ: Was the story of Jesus' resurrection unique in the first century, or did other written accounts of resurrection like Jesus exist before or during the time period of the New Testament writings? ܒܐܡܪܐ ܠܐܟܐ ܓܘ ܕܐܗܐ ܡܐܡܪܐ ܚܕ ܒܘܩܪܐ ܒܩܘܠ. ܒܐܡܪܐ ܬܫܥܝܬܐ ܕܡܫܝܚܐ، ܡܘܬܗ ܘܩܝܡܬܗ ܝܗܘܐ ܒܢܘܫܗ ܓܘ ܬܫܥܝܬܐ؟ ܝܥܢܝ ܐܚܟܝ ܚܕ ܓܗܐ ܚܙܚ ܓܘ ܬܫܥܝܬܐ ܕܒܪܢܫܘܬܐ ܚܕ ܒܪܢܫܐ، ܐܠܗܐ ܫܩܠ ܠܗ ܠܓܢܗ ܨܠܡܐ ܘܕܡܘܬܐ ܕܒܪܢܫܐ. ܐܚܟܝ ܐܗܐ ܓܘ ܬܫܥܝܬܐ ܕܒܪܢܫܘܬܐ ܩܕ ܡܫܝܚܐ ܕܒܩ ܠܗܘܢ، ܓܘܢܓܪ ܠܗܘܢ، ܡܚܝ ܠܗܘܢ، ܨܠܒ ܠܗܘܢ ܥܠ ܨܠܝܒܐ، ܩܒܪ ܠܗܘܢ ܘܒܬܪ ܗܕܟ ܩܡ ܠܗ. ܝܢ ܐܝܬܢ ܚܕܟܡܐ ܗܩܝܬ̈ܐ ܓܘ ܬܫܥܝܬܐ ܪܚܩܬܐ، ܝܢ ܒܗܝ ܥܕܢܐ ܕܚܕܬܐ ܦܝܫܬܐ ܟܬܝܒܬܐ. ܒܬܪ ܗܕܟ ܝܗܒ ܠܗܘܢ ܗܩܝܬܐ ܕܬܡܘܙܘ. Tammuz, also known as Dumuzi, was the name of an ancient Assyrian deity who was best known for his patronage of herdsmen. Dumuzi was a shepherd's god, an attribute power of Ashur. His full name was Dumuzi Sipad. Dumuzi the shepherd. In recent years, archaeologists have discovered a list of Assyrian kings that includes two monarchs named Dumuzi, ܐܝܐ ܕܡܘܙܝ ܒܝܬ ܬܒܝܪܐ, the shepherd, who ruled 36,000 years. The fifth king before the flood, his name was King Dumuzi ܒܝܬ ܟܘܐ, the fisherman, reigned 100 years, who ruled before Gilgamesh 2600 years BC. ܠܐܟܐ ܡܕܒܘܩܐ ܝܘܢ ܬܫܥܝܬܐ ܕܡܫܝܚܐ، ܟܠܢ ܩܪܝܚ ܒܘܬ ܕܝܗ، ܒܪܢܫܘܬܐ ܚܙܝܬܘܢ ܠܗ، ܡܢܕܝ ܪܚܝܬܐ ܓܘ ܕܪܐ ܩܕܡܝܐ ܕܡܫܝܚܝܘܬܐ، ܚܙܝܬܘܢ ܠܗ ܨܠܒܬܐ ܕܡܫܝܚܐ، ܓܘܢܓܪܐ ܕܘܪܐ ܓܘܗ. ܡܕܒܘܩܐ ܝܘܢ ܡܢ ܗܩܝܬܐ ܕܬܡܘܙܘ. ܝܠܗ exactly ܗܪ ܗܝ ܗܩܝܬܐ ܝܠܗ. ܐܝ ܗܩܝܬܐ ܕܬܡܘܙܘ ܩܘܡܬܐ ܝܠܗ ܒܐܠܦ̈ܐ ܒܐܠܦ̈ܐ ܕܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܒܬܪ ܕܝܗܒܠ ܢܘܗܪܐ ܐܚܪܢܐ، ܠܐ ܒܥܝܢ ܥܒܪܢ ܓܘ ܟܠܗ. ܐܚܟܝ ܗܩܘܝܢ ܠܐܟܐ ܕܐܟܝ ܬܡܘܙܘ ܚܝܠܐ ܕܐܠܗܐ ܕܡܘܬܐ ܦܝܫ ܠܗ ܩܛܝܠܐ. ܐܝܐ ܚܕ ܗܩܝܬܐ ܝܠܗ، ܐܢ ܐܡܪܝܬܘܢ ܚܕ ܗܩܝܬܐ ܕܨܠܡܢܬܐ، ܠܐ ܝܠܗ ܚܕ ܗܩܝܬܐ ܕܨܠܡܢܬܐ. ܝܠܗ ܚܕ ܗܩܝܬܐ ܕܐܒܗ̈ܬܢ ܩܕܡܝ̈ܐ ܡܙܝܚܝ ܗܘܘ ܠܗ، ܩܕ ܐܚܟܝ ܡܕܥܝ ܗܘܘ ܐܠܗܐ ܕܝܗܘܐ ܗܡܘܢܐ ܒܝܗ، ܡܘܕܝ ܚܝܠܐ ܐܝܬ ܗܘܐ ܠܗ ܠܡܘܬܐ. ܩܕ ܐܗܐ ܚܝܠܐ ܕܡܘܬܐ ܕܐܠܗܐ، ܒܗܦܟܐ ܕܝܗ ܐܝܬ ܗܘܐ ܠܗ ܚܕ ܚܝܠܐ ܕܩܝܡܬܐ ܕܗܘ ܕܝܠܗ ܡܝܬܐ ܡܩܝܡ ܠܗ ܚܕܐ ܓܗܐ ܐܚܪܬܐ ܡܢ ܡܘܬܐ، ܡܢ ܒܘܬ ܩܒܘܪܐ. ܠܐܟܐ ܓܘ ܕܐܗܐ ܦܣܘܩܐ ܚܕ ܣܗܡܐ ܙܥܘܪܐ ܒܐܡܪܐ ܝܘܢ: The concepts of death and resurrection are tied to the myth of Tammuz, which foreshadowed the central role of resurrection in the religion of Christianity. The best known myth of Tammuz describes his death and his descent in the underworld. It describes how Ishtar resurrected him and how he ascended to heaven. Ishtar told the Assyrian people that, quote, Tammuz was now ascended to his father. ܐܝܡܢ ܐܫܬܪ ܥܒܪܐ ܝܠܗ ܚܘܬ ܐܪܥܐ، ܒܬܦܩܐ ܝܠܗ ܒܚܬܗ ܕܝܗܘܐ ܚܟܡܢܬܐ ܕunderworld. ܬܘܪܢܬܐ ܡܘܕܝ ܝܠܗ؟ ܡܢܚܘܡܐ ܝܢܐ ܐܫܬܪ، ܡܩܘܡܐ ܝܢܐ ܡܢ ܡܘܬܗ، ܦܠܘܛܐ ܝܢܐ ܠܦܬܐ ܕܐܪܥܐ. ܒܗܝ ܥܕܢܐ ܐܫܬܪ ܚܝܠܐ ܕܚܘܒܐ ܕܐܠܗܐ، ܐܘ ܐܠܗܐ ܝܠܗ ܒܓܢܗ ܗܡܙܘܡܐ، ܗܘ ܚܘܒܗ ܐܫܬܪ ܝܗܘܐ، ܐܠܗܐ ܐܡܪܐ ܝܠܗ ܩܐ ܒܪܢܫܘܬܐ ܐܫܘܪܝܐ ܕܝܗܘܐ ܓܡܝܥܐ ܓܘ ܚܕ club ܝܠܗ ܡܕܝܟܐ ܓܡܝܥܐ، ܐܡܪܐ ܝܠܗ ܩܐ ܕܝܗ ܬܡܘܙ ܗܕܝܐ ܣܩܠܗ ܠܘܬ ܒܒܗ ܓܘ ܫܡܝܐ. ܡܢܝ dispute ܥܒܕ ܠܗܘܢ ܐܢܐ ܗܡܙܡܝܬ̈ܐ؟ ܐܢܐ ܗܡܙܡܝܬ̈ܐ ܐܢܐ ܦܠܛܐ ܓܢܝ ܩܐ ܓܢܝ. ܐܢܐ ܗܡܙܡܝܬ̈ܐ ܡܢ ܣܦܪܝܘܬܐ ܕܐܒܗ̈ܬܢ. ܒܬܪ ܕܐܗܐ ܗܩܘܝܢ ܕܐܟܝ ܐܒܗ̈ܬܢ ܓܘ ܫܢ̈ܐ ܡܙܝܘܚܐ ܝܢܐ ܐܗܐ ܥܐܕܐ، ܐܗܐ festival، ܩܪܚ ܗܘܐ ܠܗ ܡܘܣܪܕܐ. ܐܝܢܐ ܫܡܗ ܐܨܠܝܐ ܝܠܗ ܢܘܣܪܕܠ، ܣܪܕܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ. ܝܢ ܩܡܘ ܗܕܝܐ ܓܘ ܥܐܕܐ ܕܡܕܢܚܐ ܕܐܬܘܪ̈ܝܐ، ܐܝܡܢ ܓܪܒܝ ܚܕ ܫܡܐ ܐܚܪܢܐ ܡܬܒ ܠܗ ܣܪܕܠ، ܐܡܪܝ ܠܗ ܣܪܕܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ. ܡܘܕܝ ܐܠܗܐ؟ ܐܠܗܐ ܕܐܒܗ̈ܬܢ. ܐܒܗ̈ܬܢ، ܢܘܣܪܕܠ ܝܢ ܡܪܝܨܬܐ ܕܡܝ̈ܐ ܚܕ ܠܕܗܘ ܐܚܪܢܐ ܢܛܪܝ ܗܘܘ ܠܗ، ܝܕܥܬ ܩܡܘܕܝ؟ ܟܬܝܒܐ ܝܢܐ ܓܘ ܕܐܗܐ ܚܘܡܨܐ ܕܢܘܣܪܕܠ. ܕܗܝ ܬܚܡܢܬܐ ܩܕܡܝܬܐ، ܟܐ ܚܫܒܝ ܗܘܘ ܡܪܝܘܨܐ ܝܢܐ ܡܝ̈ܐ ܠܐܪܥܐ، ܐܪܥܐ ܒܚܙܝܬܘܢ ܟܡܐ ܪܩܝ ܝܠܗ. ܟܐ ܡܪܝܨܝ ܗܘܘ ܠܗ ܡܝ̈ܐ ܠܐܪܥܐ ܠܥܦܪܐ، ܩܕ ܥܦܪܐ ܗܘܝ ܗܘܐ ܪܟܝܟܐ، ܩܕ ܬܡܘܙ ܦܠܛ ܗܘܐ ܦܣܢܝܘܬܐ ܡܢ ܡܘܚܐ ܕܐܪܥܐ ܠܦܬܐ ܕܐܪܥܐ، ܩܕ ܡܪܟܟܝ ܗܘܘ ܠܐܪܥܐ. ܣܪܕܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ، ܚܕ ܡܢ ܚܝܠܘ̈ܬܐ، ܣܪܕܬܐ ܕܡܝ̈ܐ ܥܠ ܐܠܗܐ ܕܘܙ ܐܡܝܪܐ ܠܝ، ܩܕ ܡܪܟܟܝ ܗܘܘ ܠܐܪܥܐ، ܩܕ ܐܗܐ ܚܝܠܐ ܕܡܘܬܐ ܕܐܠܗܐ ܒܡܨܥܝܘܬܐ ܕܥܫܬܪ ܘܚܬܗ ܦܠܛ ܗܘܐ ܦܣܢܝܘܬܐ ܡܢ ܐܪܥܐ. ܥܫܬܪ ܒܬܪ ܗܕܐ ܒܐܡܪܐ ܝܠܗ، Tammuz has ascended، quotation ܕܘܣ ܡܢܗ، ܟܐ ܝܠܗ ܬܘܠܩܠܝ. Ishtar told the Assyrian people that Tammuz was now ascended. Ascended ܝܥܢܝ ܣܩܠܗ، ܣܘܠܩܐ. Descended ܝܥܢܝ ܒܨܠܝܐ ܝܠܗ ܠܬܚܬ. ܠܥܠ ܡܢ ܕܐܗܐ ܡܐܡܪܐ، ܒܐܡܪܐ Tammuz descended ܬܚܘܬ ܐܪܥܐ. Ascended، ascended ܡܥܢܐ ܣܘܠܩܐ، ܣܩܬܐ، ܐܝܟ ܕܡܫܝܚܐ ܣܩܠܗ، ܣܘܠܩܐ ܕܡܫܝܚܐ ܗܘܐ ܠܗ، ܣܩܠܗ ܠܘܬ ܒܒܗ، ܠܐ ܝܠܗ؟ ܥܫܬܪ ܒܐܡܪܐ ܝܠܗ ܩܐ people, Assyrian people، ܒܐܡܪܐ ܝܠܗ Tammuz was now ascended to his father. ܝܥܢܝ ܬܡܘܙ ܗܕܐ ܣܩܠܗ ܠܘܬ ܒܒܗ، ܟܣ ܒܒܗ ܓܘ ܫܡܝܐ. ܒܬܪ ܕܐܗܐ ܒܟܬܒܐ ܒܐܡܪܢ ܩܕ ܨܠܝܬܐ ܕܬܡܘܙ ܬܚܘܬ ܐܪܥܐ ܘܚܝܘܬܗ، ܚܝܘܬܐ ܕܡܘܬܐ، was commemorated by the ancient Assyrians in various forms of human expression, including poetic laments and ritual practice. In the Assyrian calendar, the month of July is named Tammuz, and the present-day Assyrians still commemorates the resurrection of Tammuz with the annual Nusardel festival, spraying water at each other, which is held in the month of July, Tammuz. ܠܐܟܐ ܡܦܪܘܡܢ ܩܐ ܩܪܝܢ̈ܐ ܕܐܗܐ ܟܬܒܐ ܕܝܝ ܢܘܟܪܝܐ، ܒܐܡܪܢ ܐܗܐ ܡܘܬܐ ܕܬܡܘܙ، ܕܗܘܐ ܠܗ ܡܐܟ ܡܘܬܐ ܕܡܫܝܚܐ، ܐܬܘܪ̈ܝܐ ܩܕܡܐܝܬ ܟܐ ܡܙܝܚܝ ܗܘܘ ܠܗ ܐܗܐ ܚܕܘܬܐ ܓܘܪܬܐ، ܩܕ ܚܝܠܐ ܕܡܘܬܐ ܕܝܗܘܐ ܒܐܝܕܐ ܕܐܠܗܐ ܓܠܒ ܠܗ ܥܠܗ ܒܚܝܠܐ ܕܚܘܒܐ ܕܐܠܗܐ، ܥܫܬܪ. ܩܕ ܬܡܘܙ ܡܘܢܝܚ ܠܗ، ܨܠܐ ܠܗ ܬܚܘܬ ܐܪܥܐ، ܐܒܗ̈ܬܢ ܟܐ ܡܙܝܚܝ ܗܘܘ ܠܗ ܐܗܐ ܝܘܡܐ ܒܡܪܝܨܬܐ ܕܡܝ̈ܐ ܚܕ ܠܕܗܘ ܐܚܪܢܐ ܘܡܪܝܨܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ. ܣܪܕܬܐ ܕܡܝ̈ܐ ܥܠ ܐܘܪܚܐ ܕܐܠܗܐ، ܝܥܢܝ resurrection of Tammuz on annual basis festival, spraying water at each other, which is held in the month of July. But the ancient Tammuz is one of the most important prototypes of Christ. He is a God-man, an incarnation of the deity who is born as human being, dies in the course of time, and is resurrected to life again. ܠܐܟܐ ܕܡܪ ܡܩܘܝܐ ܝܘܢ ܩܕ ܬܡܘܙ ܗܪ ܡܐܟ ܡܫܝܚܐ ܦܝܫ ܠܗ ܩܛܝܠܐ، ܨܠܐ ܠܗ ܬܚܘܬ ܐܪܥܐ ܩܒܝܪܐ، ܒܬܪ ܗܕܐ ܦܝܫ ܠܗ ܡܘܪܥܫܐ ܘܣܩܠܗ ܠܘܬ ܒܒܗ. ܗܪ ܡܐܟ ܬܫܥܝܬܐ ܕܡܪܢ ܝܫܘܥ ܡܫܝܚܐ. ܐܚܢܢ ܝܡܪܚ ܬܫܥܝܬܐ ܬܢܝܐ ܠܓܢܗ، ܠܐ ܝܠܗ؟ ܓܘ ܟܡܐ ܐܡܘܬ̈ܐ ܐܗܐ ܡܐܡܪܐ ܩܪܝܬܘܢ. ܬܫܥܝܬܐ ܟܐ ܬܢܝܐ ܠܓܢܗ. ܚܕ ܗܝܩܐ ܕܩܘܡܬܐ ܝܠܗ ܓܘܗ ܬܫܥܝܬܐ ܪܚܩܬܐ ܕܥܒܪ، ܒܚܙܬ ܗܪ ܗܝ ܩܘܡܬܐ، ܗܪ ܡܐܟ ܕܗܝ ܩܘܡܬܐ ܟܐ ܬܢܝܬܐ ܦܝܫܬܐ ܝܠܗ ܥܒܝܕܬܐ ܓܘ ܬܫܥܝܬܐ ܚܕܬܐ ܕܒܪܢܫܘܬܐ. ܠܐ ܒܥܝܢ ܐܙܠܢ ܒܬܪ ܗܡܙܡܬܐ ܣܒܒ ܐܢ ܢܘܩܙ̈ܐ ܐܢܢܩܝ̈ܐ ܡܘܕܟܪܐ ܠܝ ܩܐ ܕܝܘܟܘܢ، ܟܕ ܐܗܐ ܚܕܒܫܒܐ ܕܥܒܪ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܙܝܘܚ ܠܗܘܢ ܝܘܡܐ ܕܢܘܣܪܕܠ. ܠܐܟܐ ܓܘ ܕܐܗܐ ܦܢܐ ܕܝܢ، ܐܢܐ ܡܠܝܐ ܩܕܝܫܘܬܐ ܕܡܪܝ ܐܒܐ ܪܘܠ ܡܙܝܚ ܠܗ ܐܗܐ ܝܘܡܐ ܕܝܐ ܕܐܒܗ̈ܬܢ، ܐܒܗ̈ܬܢ ܩܕܡܝ̈ܐ. ܝܕܥܝ ܗܘܘ ܒܕܐܗܐ ܚܝܠܐ ܕܐܠܗܐ ܕܡܘܬܐ ܘܩܝܡܬܐ. Descending down and ascending up. ܐܗܐ ܚܝܠܐ ܕܐܠܗܐ ܕܐܝܬ ܠܗ ܕܡܘܬܐ ܒܐܝܕܗ ܝܠܗ، ܘܚܝܠܐ ܕܩܝܡܬܐ ܘܣܝܩܬܐ ܠܘܬ ܫܡܝܐ، ܝܢܐ ܟܠܗ ܚܝܠܘ̈ܬܐ ܕܐܠܗܐ.